ဒါနာရဝနေ့2562ခုနှစ်နေဝင်လာပြည့်ကျော်တည့်ရက်နေ့26လ63ရက်မင်္ဂလာညချမ်းခါသမယဝေပုရဝါဒမြန်မာလူမျိုးများနေတယ်တို့ကနေဆက်တို့ကဆက်ဆံနေရတဲ့ဘာသာရေးသာသနာရေးတွေမှာ ตามุนามุมงคลตุมงคลดุมงคลกิสสาริมาตังฆาโรอัญตุญญะตุยปะยิยุพัดจาบาระอะริมงคลตุเมตตาตุโซเรปะยิดอเรโกยุพัดจาเรคันมาปะยิยุตุรุเยเอ็งกาปะยิณายุตุรุเยเอ็งกาโซบิรอะลุชิบาระชิกะเสียริกะร่อ ပေးရွတ်တို့ဒီအင်္ဂါ၃ပါးပေးနာတို့ဒီအင်္ဂါ၃ပါးဆိုပြီးတော့ဒီလိုထားပါမင်္ဂလာဆောင်အတုပရှင်ပြုယံကံစသည်အဖြင့်ရွတ်လေရှိရတယ်တွေ့ရပါလိမ့်မယ်အဓိကတော့ဇေရောတန်ဃာရောရှင်သူမြတ်တွေကိုဒကာတော်မတွေကဆွမ်းသင်္ကန်းကျောင်းဆင်းနဲ့လှူဒါန်းတဲ့ခါမှာအဲ့ဒီဒကာတော်မတွေရဲ့ဆွမ်းသင်္ကန်းကျောင်းဆေးကိုမေတ္တာလေးပို့ပြီးမှဖုံးပေး၃00ယံအဘဒကင်းလို့တယ်အကျိုးလေကြီးတယ်ဆ
ပဲရုတ်တဲ့အခါမှာအင်္ဂါ၃မျိုးရှိပါတယ်တဲ့။သတ္တမပြန်အနမမသနာတဆေအင်္ဂါ၃တွေကသတ္တမပြန်အနမမသနာတဆေအင်္ဂါ၃တွေကယပိတုဒ္ဒနာတုံမလည်းအင်္ဂါရှင်ဤကံလည်းမညစ်ကိလေမကြောင်းယုံလည်းယုံဒီ၆စုံလည်းယံပိအမစိတ်ကပရိဒေကိုဘီယံရှုဤ၆မျိုးတို့တွင်တဲ့အင်းလင်းဖင်ခဲ့ရက ဒီယံမြတ်ကိုထင်ရှားမပဲနိုင်ဘူးလို့မေတ္တနာပညာလာပါဠိတော်ကိုအလင်္ကာလေးစက်ထားတယ်အလင်္ကာစကားရှိပါတယ်ဒါဒီပရိသေရုပ်ရှင်ရဲ့မြဲပဲအန္တရာယ်ကင်းလာအကျိုးကျေးဇူးပေးလာလို့မေးစရာရှိတော့အဲ့ဒီအင်္ဂါ၆တန်နဲ့ပြရပါမယ်ရွတ်တဲ့ပုဂ္ဂိုလ်တွေကတတ္ထာလို့ခေါ်တယ်ဒါတွေနှလုံးစင်းနဲ့တတ္တာပါဂရမတိကယ် ရုကို ကရမကို ဆိုလိုတာပါတတ္ထာတတ္ထာလင်္ကာရအထလင်္ကာအဲ့ဒီမှာပါတယ်တတ္တာ ဒါတွေတောက်ချက်တတ်တာမဟုတ်ပါဘူးပြင်းရတဲ့ပုံကိုယ်ဒီအဲ့ဒီပုံတွေကိုသိရမှာသမန္တာသက္ကဝါလေးတို့အတ္တရာကိစ္ဆန်တို့ဒေဝတာသမန္တာသက္ကဝါတို့သမန္တမန္တာသက္ကဝါလေးလို့အဲ့လိုတွေဖြစ်သွားရင်မဟုတ်ပါဘူးဟေတုပစ္စယောဟေတုပစ္စယောဆိုမဟုတ်ပါဘူးအဲ့လိုတရားမပြည့်ရဘူးတရားမမှားဘူးကိုယ်ရုပ်လိုက်တဲ့ပါဠိရဲ့အဓိပ္ပာယ်ကိုလည်းသိရမှာရွတ်တဲ့အရှင်မြတ်တွေကပြီးတော့ ပရိနာယုတ္တရေအပေါ်မှာတကယ်ပဲလတ်လာဘကိုမငှဲ့ပဲနဲ့ကျင့်သာသနာတဲ့မေတ္တာကရုဏာတရားအစစ်အမှန်ရှိရပါမယ်။ဟာဒီဘေးကိုအကြောင်းပြုပြီးတော့ဝတ္ထုငွေကြီးတွေရလာမယ်ဘုံကြီးလာမယ်တကိုးကြီးလာမယ်လတ်လာဘလာဘတက္ကာရတိလောကလို့ခေါ်တဲ့လတ်လာဘရမယ်ယုတိမှုတွေရမယ်ကျော်စောမှုတွေရမယ်အဲ့ဒါတွေကိုငှဲ့ပြီးရွတ်တာမဟုတ်အောင်ဒါကစိတ်နဲ့ဆိုင်ပါတယ်။ခုနတတ္တမပြည့်အနမမားကတော့ ပရမင်္ဂပရမလပရမကြီးဓမ္မစရိယဆိုပြီးတော့အဲ့လိုဆင့်နေရောက်လာတဲ့အရှင်မြတ်တွေကတော့ဒီပရိပါဠိတော်လေးတွေကိုသိလဲသိပါတယ်သင်လဲသင်ပါသင်ခဲ့ပါတယ်နားလဲနားလဲပါတို့တော့သနာရစေဆိုတာကတော့ကျင်နာယုမေတ္တာကရုဏာတရားထားမယ်လပ်လာပစ္စည်းလေးပါးကိုမငဲ့နဲ့လို့ဒီလိုဆိုလိုတာတတ္တမပြည့်အနမမသနာရစေအင်သုံးတွေက ယုတ်ပေတုတ္တနာသုံးမလဲအင်္ဂါရှင်ဤကံလဲမညီကိလဲမကြုံယုံလဲယုံတတ်ကံလဲမညီဆိုတာပင်စံနရိယကံ၅ပါးအဖေဟုတ္တအမေဟုတ္တယန္တာဟုတ္တဖေဟုတ္တသူစဉ်တယောင်လောက်တန်ဃာဟုတ်သင်ခွဲဆိုတယ်အဲ့ဒီကံကြီး၅ပါးဖိုက်ထားသူဒီပိနားမနေနဲ့ဂျုံဘာဂျိုးမမရဘူးကိလဲမကြုံတဲ့ပိနာနေတဲ့အချိန်ကမှာသူတဏ္ဏမှာလောဘတွေသိပ်ပြင်းထန်တယ်ဒေါသတွေသိပ်ပြင်းထန်တယ် ဒီကမေတ္တာတော်ရွံသူကဒေါသတွေသိပြင်းထန်တယ်ကိလေသာနဲ့ကျုံးတယ်ကိလေသာတွေစိတ်ထဲကိုပြင်းထန်နေတယ်ယုံကြည်မှုတတ္တတရားလည်းမရှိဘူးဒါတွေတောက်ချက်ဆင်းတဲ့တတ္တတရား conclusions of faith ခုနကတော့တတ္တဂရမကိုဆိုလိုတာပါအဲ့တော့အဲ့တတ္တတရားလည်းရှိရမယ်တဲ့ဒီပိတ်တရားတွေကိုယုံကြည်မှုတတ္တတရားလည်းရှိမယ်ကံလဲမညီကိလဲမကြုံယုံလင်းယုံတဲ့၆စုံလျံပိတ်အမစိတ်ကပရိဒေကိုဘေးရန်ရှုဤအဲ့ဒီအင်္ဂါဆရာဘက်ကတော့တဂါဘက်ကတော့ယုတ္တနာတို့ အင်္ဂါများပြည့်စုံရင်တော့ဖြစ်ရင်ပရိတ်တရားတွေအကျိုးကျေးဇူးပေးပါလိမ့်မယ်ပရိတ်ဆိုတာဘာလဲလို့မေးရရှိပါလူရှင်ရဟန်းတို့
ပေးအန္တရာယ်ကင်းဝေးချမ်းသာရေးအတွက်အရန်အတားဖြင့်ဟောကြားအပ်သောတရားတော်တို့ကိုပါဠိလိုပရိဒ်မြန်မာလိုပရိဒ်လိုခေါ်ပါတယ်အရန်အတားတနည်းအပြင် chansiyu ခတ်တာပါပဲဒါကြောင့်မလို့ပရိဒ်ဆိုတဲ့ပရိဒ်မင်းစ်ပရိုဒက်ရှင်အော်အင်ဖန့်ချန်စီယုခတ်ထားတဲ့အိမ်ထဲကိုလွယ်လွယ်ကူကူမလိုလားအပ်သောတရိစ္ဆာန်တွေမလိုလားအပ်သောလူသားတွေမဝန်းနိုင်သလို ချန်စီယုမကထားတဲ့အိမ်ကိုချန်စီယုမရှိအကံရမဲ့နေဝင်လိုဝင်ထွက်လိုထွက်ပါတယ်အဲ့ဒါကြောင့်မလို့ချန်စီယုလေးတွေခတ်ကြပါတယ်ချန်စီယုခတ်တဲ့အခါမှာဝလုံးလေးတွေနဲ့ခတ်ထားတယ်ပြင်းများနဲ့ရိုက်ထားမယ်အုတ်နေရန်ကြီးတွေနဲ့ခတ်ထားမယ်တချို့အိမ်တွေဆိုရင်ဗျာအုတ်နေရန်ကြီးတော့မကဘဲနဲ့အုတ်နေရန်ပေါ်မှာပလင်းကိုးတွေတော့ထားသေးတယ်နော်အဲ့ဒီတော့အဲ့လိုအုတ်နေရန်ကြီးတွေနဲ့ထားတ
ကိုနေတန်းလေးကိုဘုန်းကြီးတို့နည်းနည်းရွတ်ပါမယ်ဒါကတော့အများကြီးတယ်သမန္တစကားဝါလီတို့ဆိုတဲ့အတိုင်းပဲစကြာဝလာတိုက်တောင်းမှာစကြာဝလာတိုက်တောင်းမှာနေထိုင်နေကြတဲ့နတ်တွေမှာလေအများကြီးရှိတယ်သူတို့တွေကိုဘုန်းကြီးတို့ကအေးပဇွန်တော်မျိုးနဲ့ဓမ္မစရီထူရီတာပါဗျာကိုယ့်ဟာကိုပေးတာပါအဲ့ဒီဓမ္မစရီထူရီတာကိုညီညာဖြာဖြာကြွားကြပါလို့တို့ဆိုတာပါသမန္တစကားဝါလီတို့အတ္တရာကစ္စံတို့ဒေဝတာ
ပြိလိုက်တယ်။သမန္တမြေမေကြာရေးသေးတာနဲ့ဒီပန်လေးကျော်မြေမထွန်းတာစောင်းအသွန်ဤစကြဝလာထဝန်းကျင်းမှာစကဝလာသူယူဇနာပေါင်း၈၀၀နဲ့ထောင်အမြင့်ဆောင်တော့တောင်စကြဝလာကာယံကြောက်စိတ်ဝင်၍ဝိုက်တော့တိုက်စားဒီပေါင်း၁၀၀၀လောကရဒုန်၌ဝဒနာဒီဝိဒီကုံအင်းဆုံးကြီးမြနေတဲ့ညကုန်တော့ เทวดาอานันท์ล้อมโมตะโกจิเมอนันตตุติอัตตระปริโดเมยุบปัตตระสยาอีอยะตุอัตตระอปริโดเมยุบปัตตระสยาอีทุยิตาธรรมตาละขันวาตุอาเกสันตุอาลองอาลองป้องยงอเมตัตตะปวะละยะปริเตยะโกพ่นเนเนยะยุเนเนยะโลอยู่ซะบาอาเกสันตุอาลองอาลองป้องยงอเมตัตตะปวะละเตยะโรนายอกละจะบากงโล มุนีราสัตตาอรันตตาวกะเนปิสิกามุนีอัสสาชีโตมุนีตะกะรุยไถปังจินตะกะรุยตะระปูลูตะกะรุยตึนจิณตะกะรุยอสันตันสาเปมมะตะกะรุยอูชองงามันอ่องตอมิ้นของมิ้นพะยามิ้นตะยาจิพะยาอิตะกะมะกะระนะเวสยังงวยกะระเนนิระบันชวยบงสีคงโตหลงซาลีติอะจุเปตะตอ ตระมันตังวิสัมมานะตัตตมะเนปัตตะถะกงอินสงญีญุตุลโลอะโจปริหุสวะโตเตยะโรโกตุนันตุไมสาวิเตมะญิชะเปปิเนอายุมัตตานากังจะวากงโลสาธุสาธุสาธุพ่อนี่เนาะอนัตเตโกเผ็ดพี่ก็บาบินอกจากนับเพณีตะนี้ชื่อบาได้ အဲ့ဒါကတော့အတန်လောကန္တရေဝါဆိုတဲ့ခါရတိုင်းပါပဲဗရဏကောင်းခြင်းသဘောပြည့်စုံသောကြောင့်ဘောကဘဝပုံညာနဲ့ကြုံရတော့ညာဝနမြားတို့အယံအဤကာသံမယဤကာလတိကဓမ္မတဝနာကာလောအတိတုံးလဘကြုံရခေလောတရားတော်ကိုမြားပေါ်စုံလင်းရှင်ရှင်လန်းလန်းဝံမြောင်းသွားဝံမြောင်းသာမသနာကံယမိအခါပါတိ
เอทาวาอัจฉิอยู่ตนะตินชะมกันตะตันนะตินตองตองลียังงาเซเนเจอะไลสัจจาวะละตองนันโตภิญตีไซดออีไตโลกะโอกาสะเนละกาโลกันตะริวาอวังอยู่ตนะตินชะอกันตองนันชะตินตะตองตองยังงาเซเนเจอะไลสัจจาวะละตองนันโตภิญตีไซดออีไตโลกะโอกาสะมาตะบาชะดอโอกาสะโลกะไนละกาวะตันตะ ပုံညောလျောက်ဂုံတကုံစောက်ကြွေအောက်ထေပုံမှာရုခကာသာဌာနအပြင်ပျော်နေထိုင်ကြကုန်သောသန္တာသမဝါဒီလာဝသိနံပါရမီလိုက်ထိုင်လျောက်ပြည့်စုံတူတော်ကောင်းဖြစ်ကြကုန်သောသန္တာစိတ်တံဖြည့်စည်းမပွေနေဘဲဒီကြီးညီသက်သောဆိတ်ရှိကြကုန်သောတိသရဏသရဏ ยรณะตองอเมซงลินปองอมิโกจินโยลีเมสิกะโกกวยาชิกงดอตัพพะกาลังนิญญะนายิปัพพิสนะเปญขะยาโหดออคคะเตยกุณะกวนะกุณะกะนะกะนะปะวะตาโลกุโลกีนะลิสงญองกงปองโกนิท้องอายุอยู่จินนายิอาทุจะกงดอโบมะเบ็มมันปงซงกงยงจิตะยิ ဖုံးမှုဆွေးလျက်မြင်တဲ့ဒီနေကုန်သောရေဒီဝါစာခြင်းဘုံမဇိုးရုပ်ကဆိုတကူးချင်းမြတ်စတုမာရတာဝရင်သာစာသောနတ်တို့သည်၎င်းအဘုံမှာတကူးကုံယုံဘုံဆောင်ကွန့်ဝဲပန်းဆိုင်စွာတကဲ့သို့လွန်ကဲဘုံစီကောင်းငင်၌တည်ကုန်သောရေဒီဝါစာအခြင်းရာမအစအကနိုင်တာအဆုံးပေါင်းယုံများစွာနတ်မြတ်တို့သည်၎င်းတန်လီထင်ရှားရှိပါ၏ကုန်၏ ဒီဒီဝါစာထုကုံမဇိုးရုပ်ကဆိုအာဃာသဇိုးတကူးချင်းမြန်အနတ်တို့သည်၎င်းဝရကနကမယေအရှိငွေရောင်တောင်နီလာကျောက်ဖန်းအနောက်နှင့်မြောက်ရဒေသရွှေရောင်ကြီးဖျားတော်သောဝရကနကမယေမြင့်မှုတောင်ကြီးကအရှိဘက်ကငွေရောင်တောင်ဘက်ကနီလာရောင်အနောက်ဘက်ကဖန်းရောင်မြောက်ဘက်ကရွှေရောင်ဝရကနကမယေအရှိငွေရောင်တောင်နီလာကျောက်ဖန်းအနောက်နှင့်မြောက်ရဒေသရွှေရောင်ကြီးဖျားရက မျက်နှာလျက်လေးအောင်ဟလျက်မြတ်သောရွှေစင်တိပိသောမေရုရာစေတတရပံပတ်ချံဖီလာတိရာစီမောဒီပါယချောမေဇုံဘဟုတောင်မြင့်မဟုသောထိုတို့တောင်မင်းတို့ဤထိုတို့တောင်တို့ဤမင်း၌ဝသံတော်ငါးသန်းနဂရီရံရွေတန်ကြီးမဟိသေမဟိသေလေးပါပျော်ကြောင်ဖျားလျက် မေသည်လေးပါပျော်ယုံဖျားလင်းငါးကာမကုံအာယုံပွားတို့စီသည်မျိုးတို့ကိုအစိုးတရားခန်းစားနေတိုင်းကြကုန်သောတန်တော်ကာမကုံစီစဉ်ညီညီထင်းလီကြီးရှင်မောင်းလဲမလောက်လက်စေပဲညီသက်အင်္ဂရီတူတော်ကောင်းဖြစ်ကုန်သောတူတော်ကောင်းဖြစ်ပေသောရောဒီဝါစာအခြင်း၅ဆင့်အလိန်တာဝရိနိုင်မာဂဝင်ကြီးနမ်မြတ်သည်တရားတည်းရှိသောဒီဝါစာထိုမာဂဝင်ကြီးနမ်မြတ်သည်လကော သန္တော်သာအတုံးယထာပလစသည်သုံးနီယုံစည်းစနစ်ရောင်ရဲခြင်းအကြောင်းဖြစ်သောအက္ခံမြတ်လာစွာသောမုနိဝရဝဇ္ဇနံမုနိထိုတံမြတ်ဗျာဤသကားတော်ဤဟုသောပရိတ်တော်ကိုသောတုံအာယုံတပါးစိတ်မသွားစေပဲမှတ်သားနာခံခြင်းကသမကအညီအညွတ်အာယံတို့မကြုံတောင်းစွာဒုံကပါကိုကြုံရမှုတွေ့လူအယပင် သူထံငါသာလာရောက်ကြပါကုန်လောသာဓုသာဓုသမန္တသက္ကဝါလေသုအတ္တရာကစ္စန္တုဒေဝတာသာရမံမုနိရာဇသာသုနန္တုသက္ကမောကတံဓမ္မတဝနာကာလောယံပတ္တန္တာနမောတသဗကဝတ္တောရာတောသမ္မသမ္ဗုဒ္ဓသ နမောတသဗကဝတ္တောရာထောသမ္မသမ္ဗုဒ္ဓသနမောတသဗကဝတ္တောရာထောသမ္မသမ္ဗုဒ္ဓသယေသန္တာသန္တာစိတ်တတိတရဏတရဏဣထလောကံတရေဝဘုံမဘုံမစတိဝဂုဏကနကနဗျာဝတသဗကလံဣတိအယံတုတေဝဝရကနကမေယိမေရုရာဇေဝသန္တော သန္တော်သန္တော်သာရေတော်မုနိဝရဝဇ္ဇနံတော်တုမကံသမကသာဝေတုသကဝါလေတုယခဒေဝါစာပြမနောယံမိကတံပုံညံသဗ္ဗသမ္ပတိသာရကံ
दविदं नुमोरि दवतमग अदादनयरदा पमाररि दवंदु अरखतु विदिसदो साधनतस लोकता बौद्धि भवतु तबरा साधनं बीसा लोकेंस देवारकंतु तबरा तदेवंदु दुखी तबे परिवारेहि अदनो अनिगा तुमना होंदु सहतबेहि ज्ञातिभिः राजा दो वा सोरा दो वा मनुदा दो वा अमनुदा दो वा एगी दो वा उरगा दो वा दिदाजा दो वा कनुगा दो वा कनगा दो वा नकदा दो वा सनब्रारोगा दो वा अदादमा दो वा अदानेरी दो वा अदाबुरिदा दो वा संदा हति अदमीगा गोना कुगुरा हिविजिका मनीतबादिभि एजादरेजा दुवरा महिंदा यखारखदारी नानाभया दोवा नानारोगा दोवा नाना उबादवा दोवा अरखंगनंदु मंगला दो दियारो फिट पारे एरा दौदान तकुगु परिद्दो तकुगु बोंजीरो एरी हाय नैदान दि परिद्दो गो युरेया दिन युरेदे नेया थाना ไอ้ปริตตอยุคเช่นเนี่ยยาชิเมอจูหลุพ่อนี่ไอ้นี้ตรงนี้เนี่ยตั้วบ่แม่อะกุมงคลาตุผิดบ่ละเจ้ามาญัสวาพยาရှင်กุรมญาจีมงคลาเตียะก็บ่ฮ้อจ้ํามีโลกะจีมามงคลาปยัตตนาปอบ้าขึ้นไปตะชู่ก็แลญัสสิเนี่ยเมียะเนี่ยนัตตะกูอะสิ้นอายุนี่ก็มงคลาชื่อเลยโซบ่าละนอลาอุตบาจีก็เมียะแม้ทินเยรณะเมียะเนี่ยเมียะแม้โกวินซองမျိုးသမီးเตียะ ဖြတ်သွားတာတွေ့ရမယ်ဒါမင်္ဂလာရှိရပဲသူတယောက်ကိုမွေးတယ်ဆိုတာမင်္ဂလာပဲလေဟဲ့ကလေးလေးမွေးတယ်နော်ကိုစိုးရင်ကိုစိုးရင်သားလေးမွေးတယ်အမလီမင်္ဂလာသားသမီးမွေးတာအောင်မြင်သွားရင်မင်္ဂလာလို့လောကယူဆပါတယ်မြန်မာလူမျိုးများလည်းအကျင့်တွေကိုရှိပါတယ်ခရီးသွားလို့များအကြေးအသုဘတွေ့လို့ရှိရင်ဘယ်နဲ့အသုဘတွေ့လို့ရှိရင်အဲ့ဒီခရီးအစဉ်ပြေတယ်မင်္ဂလာဆောင်တွေ့ရင်ဆံပြေဘူးလို့အဲ့
ဟဲ့မြင်နိုင်ပဲမင်္ဂလာဖြစ်မလို့ဝမ်းမြင်တာတော့ကောင်းပါလေကွာအဲ့ဒီမြင်နေနေမှာအတန်ဆိုးကြီးနဲ့ဖြစ်နေမှာလို့မလို့မစည်းစည်းဝကြီးကိုမြင်နေကွာဒိဋ္ဌုကြီးမြင်နေငှက်ဆိုးကြီးမြင်နေကွာငှက်ဆိုးထိုးတဲ့အတန်ကြီးပဲကောင်းမလို့ဒါကြောင့်မလို့နားနဲ့ကောင်းမွန်တဲ့အတန်လေးတွေကိုကြားရတာကမှမင်္ဂလာတုတ်တာမင်္ဂလာသမားတွေပါမဟုတ်ဘူးမြင်ုံကြားရုံနဲ့မကောင်းသေးဘူးကွာအကောင်
ตะเกมะวะยงว่าเบเนอะดิตังกะอะยะดาเบ่ชิมะรุงคันนากุมะมะติยะดาทองที่ด้วยมุไม่ชิบูตะอย่างมะรุงนักค้องเสียโกรุเพียงที่ด้วยยะเดมุตตะดาเนี่ยมิงลาเดชะตุตะมุตตะเอ้ยลุตรุเตี่ยวเนี่ยเตี่ยวมิงลาเตยะดิโกปี้ๆๆไม่ติเบเนี่ยตุมิงลามันเนี่ยงะมิงลามันเนี่ยลุลุดิกวยยินกวยยินเนี่ยเบลุดิมะกะเบ่แน่เปิมมาดิบากวยละเดอูเตนตุโกสร้างช่องนี่เดนะกะ ဒိဋ္ဌမင်္ဂလာသမားကိုစိန်ဝန်ကိုစောင့်ရှောက်နေတဲ့နတ်ကဒိဋ္ဌမင်္ဂလာသမားအန်ဒီဝန်စောင့်ရဘုကဘုဒ္ဓံငါတို့ချင်းမတည့်ကြဘူးလူတွေကွဲတာနဲ့နတ်တွေပါကွဲလာတယ်သဘောတရားတွေကွဲပြီးတော့ဆန်းနှစ်နဲ့တိုင်တိုင်ဒွါရတ္တဒဇန်နှစ်နဲ့ကာလပတ်လုံးအဲ့ဒါမင်္ဂလာကောလာဟလလို့ဆိုပါတယ်ဗုဒ္ဓကောလာဟလနှစ်တထောင်ကပ္ပကောလာကဘာကြီးပြည့်မယ်နှစ်သိန်းဖရာပွင့်မယ်ဆိုန
तभी ने सन ने जाए ना दुई प्यादना डेला रो अरे ना दिया तो जामेंगा टावंग पीखा ना दार दोगा या तांगाओं यां चेमा याव लाबी अरे मेंगला इसमें या लुबी याने मेंगला प्यादना का देवी रो दोड़ा निवा ढगराने कोड़ा बाट बाट कोड़ा का बाट ठगरा ठोटा इंजोरा बा इसमें यारो लुबी आदेवनाश बालानं लुमाई सोलें श्याम दुई लुएलु मम्मी वैने के आंधा सुरा आदेवनाश बालाना बालाना लुमाई को आदेवनाश मम्मी वैने सुरा बालाना सुरा बाले ते हम नारे बोगुला ये दौड़े बोगुला फेरे बोगुला मैं ये काम भी औरे बोगुला ने मारे है कौन लुमाई ली ऐ याला ऐ राती जाये ना
Eri mengala tiada tu tiri tiri jadi jen perisam bila mago cia bay. Mami wenye suri ma. Tiri wibana bogolan nabi wita bolu piasinga hobar. Nabi wita bo. Kalau mengala tiada ma. Lumai jero tadi nyasi ni miao de. Nyasi ni miao ni ada ayat apa yang mami miba kambio. Sejauh di shu bengu di cha. Eri lumai ku piasinga suru rambo ku. Tiri wibana bogolago. Ara suru barre perisam bila mema bawar. Eri bogo ni ada dulu le mana ni, tangan tak kuat mana mana ni, kalau sih le, jujur mujur, jangan mungkin lain macam ni. Budara budara le sih ya awal itu ada, mana aku, ni tu apa yang kat tangan tak kuat le macam ni. Lepas itu sih le, ada aku, jujur mujur, insur mujur, le le macam mana ni. Dari wibana bogo le, eri dari biasa ni le, ayuh biasa ni le bogo ku. Dari raga rada pari, dari raga ni, mampu ni le bogo, dini, eri bogo lu di sih tu, eri dina. Dini belu di sini, dana dana di, nama pelan, jumu jibu lebya, luar lu, apa le? Gua bolu luai dah, tan jumu jibu lebya ka, nenek ayam le, tapi ayam jual juga, jadi dah bodoh lah siang ni, lay dua raba, berdua kholu apa malu ne, elu dah malai ne, dedi wibana, bokolon, na tewi tapo, na bazi tapi, bazi tapo, na bazi tapo, na ubat tengok dia macam mana macam mana, wewe ka, shon, apa ya? Jadi suara le. Yang mana mengelar dia hore kama elu greene cibi cuden wana tungsa syafia mengelar apa? Kami mana yang maro elu tungsa syafia mengelar yang thalo senaga bisu tu cene sihre biar tu kami mewahne di tu jauh ini udah tena nila piaga mengelar di tu piakonor. Karena wujudna naga da tamula pada konthmeni kon sosia dikau. Biar mana mengelar mamadi tiada wara mengelar mamadi piapare di mana poninga mengelar tu keliru adan tuanyong piacinya mengelar tu dan dia aku hoja jenle mubahu juga ro. Kuna, kaya lejang ubi ubi abi. Tapi loka hidup saya hujan mengalat tu amon time. Tapi loka hidup saya, loko no loka ya jua siwa ku pius siwa. Tapi ini mengalat dia aku mengalat tu doa time. Lainan cuma dia. Tapi ada mah parasita, tapi ada tu ting. Kesan di mengalat tu doa nikung saya. Siang tu alam boh mimika online. Miri yang masuk cina tu ni ari. Jaga, jua ubi siwa. Ada aparazita sura nama. Kini dah yang dulu ni, orang ini dah biasa orang lu jadi mengelar dua hari, canda jenis ni jari. Mengelar tu beri dua, lu mengelar ini mengelar, wini mengelar biru, akari mah, yuk nama loba, lola lola siapa ni? Rasanya ini mengelar, lu mengelar, wini mengelar ini mah, mengelar tu beri hoja, yoga, acu le piu babi. Azania gomong kadi loga dazang. Nama aku Boyong Lianjua Xianpaya I. Hojianyong Pi Baiji La Aju Maga. Maha Mingla Do Junyong Toto Logo Logi. Logo Logi Nali Mingla Chana Gaunyo Yua Dong Modo. Sui Piu Lianba Duwa La Di. Mingla Do Yua Me. Niya Thana Le Boyong Piu Ke Wabi. Inde. Mingla. Mwini Mingla. Eri. Niya Rima Yubba. Kalau juga bivabi, ajudi aku le juga bivabi, aku paling dori supaya ramai. Yang mengalami dua rasahi, sehingga yang itu tak dewaga. Tadana nadi kesandi, ada dengan sah mengalam. Tadi dan dewa dewi na, tawa baba wina danam. Tawa loga ida daya mengalam dambana mahe. Ewo medu dan ikan damayam bagawa wadi yang uharadi. Veda wane anada beni gada arami. Adhago nyadara dewa da beganda yaradiya beganda wana. Keola gaban zeda wana obadda dawa. Jena bhagawa denu badangami ubadangami dawa. Bhagawanam biware dawa igamana dhadi. Igamadam tida koza dewa da. Bhagawanam garaya eza badi. Bahuri wa manu dasa mengalani asenayo. Agengka mana tu tanam, biuhi mengalam mudamam. Adewana sa balanam panidanam sa adewana. Buza sa buza niyanam idam mengalam mudamam. Badiru badita wadosa, bubisa kata bunyada. Adadama panidisa idam mengalam mudamam. Baudisan sa dibensa, winayosa tu dekido. Tubadita sa, yawasa. Idam mengalam mudamam, madabidu ubadhanam, kuda darada dengho, anakulasa agamanda, idam mengalam mudamam,
Tanyansa dhammasariya sanya dhaganyansa adangaho. Anawasa ni gamani edam mingla mautamam. Aradi uradi baba mizabana sa adanyamo. Abamadosa dhamidu edam mingla mautamam. Karosa niwadosa sandodisa gadanyuta. Kalina dhammadawanam edam mingla mautamam. Kandisa tovasa dada tamananyansa dadanam. Kalina dhammadakisa edam mingla mautamam. Tabosa dhammasariyansa ariyadasa nadadanam. Nivanatisikiriyasa edam mingla mautamam. Pautasa logadamehi sedanyasa nagambati. Adhokan varasan khimam edam mingla mautamam. Edadisa nikadavana tabara mabarasita. Tabara tothengisandi. Tantidam mingala amodamam. Mingala dhautam naitidam. Mingala dhautam logo logi logo dara. Mingala siwa atensha data jindu nai. Piyata do mingala dhauparito di. Naitidam abhidu yobhi. Mingala dhautam araujataya vora kadu. Mingala dhautam mingala daya vora kadu. Mingala dhautam logo logi nali mingala chanda gongyu yuadam modu. Sweep you lion badu walari mingalado bridomia di. What do maga in mingalado bridomia go? You did one now you mada jagondo, then diana be the bondo gondo e. What do you gondo ah? Arauja daya and a gongin jamajin junga laga. Mingala daya logi logoda. Mingala siboa tensha data. Puazi jin junga laga. Rakadu sen song shao ba zi da di. Mingala dao ni gong ju a di da lenga phe pa re. Iwan ga sa bahu cha a. Mingala dao ni ran to yi ta mo gong di ga bo sen bia do. Aba ba ma da aga khanda. Aga khanda bo. Sadonda o ton sadonda bo. Aga kanda po e son sadada bo. Ton mengala bo duen piadain chinga aman peso banga. Nivan dain on gongju song li yong yong mama a gong miaga. Tong loa miyamao machin tau be. Aosaga li ti no di be tung eru sa sura swai. Tidanaro shetong yodun. Bobo tendin lenin sozo loga dama data miwa jizu miya yi. Achan didana achan sa de uzoa badama tenja yada. Sa sige sa lesu nenenya ma didan ba yi. Manda dadaga sa di tidi chili tinli chinli miyali pwazan liga. Manda dadaga sa di tidi chili tinli. Chienli miyali pwazan liga di dain so la to mazabe. Logara loon bawa son dain adon biyutu loon son maywe. Adon biyutu loon son maywe chadayi dago sanzen to zayi. Chuyi lila jazi gonda di. Mangala do bidwara kama yarna do ba. Yarna do horom gajin jongaro. ဘုရားရှင်လက်တော်ကဝိသာလိပြီမှာမိုးခေါင်ပြီးတော့ကောက်ပဲသိနိုင်တဲ့ပြည့်စည်ပါတယ်ကောက်ပဲသိနိုင်တဲ့ပြည့်စည်လို့အစာရေစာရှားပါတယ်ငတ်မချင်ပြီးထုတ်ပြီးခထုတ်ပြီးခန္ဓာကကြုံရတဲ့အခါဆင်းရဲသောမြတ်စွာဘုရားတေကြီးပြည့်စည်ရပါတယ်တေကြီးပြည့်စည်တဲ့အခါမှာလူတွေကောင်းတွေကိုမြို့ပြင်မှာပြစ်ထားတယ်အဲ့ဒီလူတွေနဲ့နေကြောင်ဘလူတွေမြို့တွေဝင်ရောက်လာအဲ့ဘလူတွေကလူတွေတွေကိုစားစားရခါ
ကျင်ကနေလောကီလောကနဲ့တတ္တတတ္တဝါတို့သည်ကာမိတုဝိတုအယုံကာမဂုဏ်တို့၌ဝိပရိပဇဝိပရိပဇဏီဖောဖောပြင်းမြုံမမယုံယဉ်ကျင်သုံးကြမယ်ဆိုရင်လောကတွေမြလာရင်အစာရေစာခေါင်းပါတယ်တို့ဘိခပိရိတွေ့ရတတ်ပါသည်လောဘရှိခံလိုက်တဲ့ခါကျတော့အနာယောဂါတွေဖြစ်လာတယ်မောဟကြောင့်အနာယောဂါတွေဖြစ်မယ်အဲ့တော့သူလည်းမစကိုလည်းမစကြလူရကြကြခုတ်ကြထွက်ကြဒေါသတွေကြောင့် Tambo lenne mosure, eri tatan raka, na yoga, baby, lenne baby, tuyo, kaji tomba.
အဲယောဂာတမျိုးတွေတို့လာတို့လာပြီးတော့ဘေးတွေစိုက်လာဘေးတွေတော့ဘလူတွေရောင်းလာဘလူတွေရတဲ့လက်နဲ့တထည့်ရပါတယ်တတ်ထန်တရကအခုနကပြောသလိုငင်းကလေးလောက်တာတို့ဘုံကွဲတာတို့အခုနကပြောသလိုမိုးကြိုးပြစ်ခံထားတွေကိုလည်းတတ်ထန်တရကတထည့်ရတော့တာပဲသောတာတွေများရင်တတ်ထန်နေတွေ့မယ်တနေ့နဲ့တွေ့မယ်လောဘတွေများရင်စားစားခေါမမယ်မောဟတွေများရင်အနာရောဂါဖြစ်ပါမယ်တဲ့အဲ့ဒါနဲ့အဲ့ဒီကကြီးသုံးပါးတွေဖြ
ဝိသာလိပြည့်ကိုကြွတော်မူပါဆိုတော့ဘုရားရှင်ကအဲဒီဝိသာလိပြည့်တဲ့တိုင်းသုံးတဲ့အကြမ်းမှာမြတ်စွာဘုရားရဒီကျရဏတို့ပြိတ္တကိုရှင်းနာနာကိုသင်ပြပြီးတော့ရုပ်ဖတ်စေခဲ့ပါတယ်ဘလူတွေအကုန်ပြည့်ပြီးဘေးကြီးသုံးမျိုးကတ်ကြီးသုံးမှာကလည်းလွဉ်ငင်းသွားပါတယ်သုတ္တနိဗ္ဗာထခရာနဲ့ခုတကပါရထာရတို့မှာလာရှိပါတယ်ဒါကဒီပေးဟောခြင်းအကြောင်းပါဒီပေးကရောဂါမနုဿာဒုဝိကသံဗုဒ္
Ibridago, you may Ibridago, Nama, so you with Ali Bima, Sayolashi, Namo Komani and Nayoga, Nisajim. Baluga Nayan, so they be the Muri, Pyogan Zig, the low. Muri, you are in mad. Asai is a Komani and Nayoga, Nared Lenabiri, Sayome, so you, Sayome, Tin, Ibrigo, Yuba, Yamaka. Ibrigo, Elukama, Yuba, Bian, and Duya. She be a shiri garo. The Yeranado Bria, Jubia, Lengago, Outpart, and Sapare. Yerana domia donji in paga, dapia kanda. Roga uba namo kaumba gadomaru, shonsia bija ni ladi. Yerana dogo donji in palushin, dapia me canari canari, tuya danga da sore, eh yogari. Uba biri namo kaumba biri gadomaru, shonsia pini mare, da yerana doye. Chu anitema. U yerana dogo. So again, doye a monego poiro. So baume. Banidana dot dara mana gavate. Sarota mundiaji, shui boado mia out. Layama was sim gobian king, dayan dayan tansum, mutan aji. A yen nigger the yen chimio, bidanado mu ado. Niada, gari bango, mumuan tapian, bansano mubirima, bataya sayi. Tadagarada. King awalu de su ado. Lono mudo to suma jin, dayamendo kedo. Lajin gono mudo, sing the am yaswabaya e. Tada baramio. O sa damea pidangarugo. Pesha son lu pijan no mudo. Tada baramido rugo lago. Tada uba baramio, miasina na inga chile dogo. Ye ye son lu pijan no mudo. Tada uba baramido rugo lago. Tada baramata baramio, other going makima me ye ye son lu. Pijano mudo dada baramata, baramido ulaga. Idi ido tamadena baramio, seva doni, amia donze, baramido ulaga. Benza ma brisave. Kukanan, piwa damea osa, bienava do sonian ido ulaga. Loga da serian, tada loga. Tada loga da duju, mia serian, a yuma, soa, geno muyan laga. Nyadada zariyan suiro miuro tu chugu miyo koyi jeno mujin lagao. Pudada zariyan kujo sinze paya pise jinga dhubi ayu jeno mujin lagao. Idi idu. Deido zariyan yo tongba den liyo jeno rugu lagao. Bisi ma bawi. Parisa tamo ba yeh saji biasi yodin chunin ya ki. Asong zong no kuro yi pia nai. Kaba ogan de in panamanda yanda dengi siri do duen, shui senu do tundagado. Tanin down yamme maya yerna balin taiwan wenyi. Mian shun tani tisani yangolaga. Sadin, lomani hu kongsi sin jen inyam yang night. Tavian sagawa bowanyati, tomana ji, ova chile. Mi shutan sin puan mian yangolaga. Abi Nigamana, Tayozen, and Machine, Massa, Assempia, near the daughter Domu Yung Olaga. But Anna said, Yum, the Niza do it, the day your name. Neither say be the Dadimia, Gillian Tachin, and the Sandazi, Yankale Matuyave. Niza, yes, said Tamia, oh, the aha. Togara said, Yah, Chowne Javin, Union, watching Domu Yung Olaga. Body banning, Yerna Balloon, body pen like. Mara wizion, tiwa boda sadi abia, mangawago.
ຫຼັ່ນດາມະເພຍັນແລະແນ່ພຽງເປເພກົງສິນປີ້ອໍມຽນຍິນໂກລະກາຕາແຍຍຸດາຍານາປະລິເວດັນທິດສາລີວະຍຽງງາບາຕຍາມົກລະຫູດໍາຍາໂກມິວມຍມະຈັນບູດັນຍົງພຽງໂຕມະສົນມີທູທົງຍິຕິດໍມົກຍິນໂກລະກາດໍມະສະກາບໍດະນັງມີກະລາວົງຕໍຍະກົງໃນບົງປະທະວີຕົງຕົງຫີອາກົງສີປີ້ນະເປັນສະວັດໂຕອາດໍມະສະທູຕຍາໂກພຽງພິວຫໍຈາດໍມົກຍິນໂກລະກາ နဝလောကုတ္တရဓမ္မေမေဖို့ရှိတံနေရပါနဲ့ဝေဖန်ပိုင်းချအကိုးပါသောလောကုတ္တရတရားတော်ကိုလကားဤသည်ဧဝမာရိကဤသို့စာရှိကုန်သောသဗ္ဗေဘီအလုံးစုံလည်းဖြစ်ကုန်သောဤမေဖို့တာကုန်၏ဤစရိယစာကိုပါရမီအစဉ်စဉ်ရင့်ထည့်ရင့်၍ဝဉ္ဉင်းတို့ရောက်တော်မူသောအစဉ်တည်းမြတ်စွာဘုရား၏မြားစွာသောကျေးဇူးတော်ဂုဏ်တို့ကိုအဝဇ္ဇတဝါညံသမ္ပဇဉ်ကျန်စံတော်မူပြီ၍ဝိတာလိယတတိုင်း၃ရက်ထက်ထ ထက်လျက်ထက်လျက်ပိုက်ရှိစူဝေလူနေအင်းကြီးမရွတ်တော့ကျေဝန်းစွာတော့ကြောင့်ဝေသာလင်းအမည်ကြီးသောပြည်ကြီး၌တေသူပါကံတရေသူမိဒယံဆိုင်ထက်ထဝိုင်းသာတရိုင်းသုံးဦးတို့ရဲ့ကြား၌တရိုင်းသုံးဦးတို့ရဲ့ကြားတို့၌တရမာရတိန်ညီဦးသံကောင်းတောက်ယုံဝဝင်းမိုးလင်းဦးတို့ယင်းညသုံးယံကလပတ်လုံးပရိဒံယရနာသူရှင်တို့မြို့ဖို့ပရိဒေါ် ကရုဏာတော်တရံမပြည့်အနမမသနာရှိသူဟောရတော်မူသောအာယသမအနန္နာထေရဝိယဘဟုတုတ္တစသည်ဤတည်းပွားတဲ့အစဉ်၅ရက်တည်းသောအရှင်အနန္တမထေရမြတ်ကဲ့သို့ကာရုဏ္ဏစိတ်တံဒုက္ခိရတတဝဝိနည်းအားတို့အားကျင်နာတနာခြင်းနှင့်ရှင်သောစိတ်ကိုဥပါဒဝတ္တဝါဖြစ်စေ၍ဤရဏတုပရိတော်ကိုရွတ်စွာအတန်တွင်ခြင်းဖြစ်ပါလေ။ဒါကြောင့်ရဏတုပရိတော်တွေကိုနာကြရအောင်။ ပနိရဏတောပထာယတရကရတသဗာရမေယောသဒ္ဓဝဗာရမေယောသဒ္ဓဗာရမထဗာရမေယောတိသမတိန်သဗာရမေယောပင်စမဘရိစာဝေလောကရစရိယညာတရစရိယံဗုဒ္ဓရစရိယံတိတေသောစရိယာယောပစ္စည်းမဘုရေကဘာဝကံတိဇာတိယံပိနေကမဏံဗာရဏစရိယံဘောရိပန္နေမာရဝိဇယံသဗ္ဗညုတဉာဏပရိဝေရံ ဓမ္မစကားဘဝတနနဝလောကုရဓမ္မေတိသဗ္ဗေဘိမေဘုရားကုဏီအဝဇ္ဇတဝဝေသာလိယတိတုပါကံတရေတုတိယမာရတိန်ပရိဒံကရုံတော်အာယသမအနန္နာထေရဝိယကာရုဏ္ယစိတ်တံဥပထဝတဝဂောရိတရသာတေတုသကဝါလိတုဒေဝတာယသနံပရိကဏံတိယင်္စဝေသာလိယပုရေ ရောဂမနုဿဒုဗ္ဗိခသံဘူရံတိဝိရံဘယံခိဗ္ဗမန္တရဒါပိသိပရိဒံတံပနာမဟေယန္နိရဗုဒ္ဓနိသမဂတာနိဘုံမာနိဝါယန္နိဝါအနာလိခေသဗ္ဗိဝါဘုဒ္ဓသူမနာဘဝန္တုအထောပိသက္ကေသသုဏံတုပါတိတံသသမတိဟသသမဟိဘုဒ္ဓနိသမေထသဗ္ဗေမေတံကရောဓမာနုတေယပဇာယ ဒီဝါဇာရတောဇာရဏိယပလိသသမဟိနေရကတအပမတယံဂိဉ္စီဝိတံဣရဝါဟူရံဝါသကေသူဝါယံရတနံပဏိတံနာနောသမအဋ္ဌိတထကတိနဣရမိဗုဒ္ဓေရတနံပဏိတံဣဒိနသစ္ဆေနသောဝတိဟောတုခယံဝိရကမတံပဏိတံယရဇာကသကြံမုန်နိသမဟိတော နတေနာဓမ္မေနသမတိဂိဉ္စိဣရံမိဓမ္မေရတနံပဏိတံဣဒိနသစ္ဆေနသောဝတိဟောတုယံဗုဒ္ဓတေတောပရိဝဏယိန်တုစိသမာရိမာနန္တရိကညမာဟုသမာရိနာတေနသမောနာဝိဇတိဣရံမိဓမ္မေရတနံပဏိတံဣဒိနသစ္ဆေနသောဝတိဟောတုရေပဝလာထတတံပသထာသတ္တရိဣဒံနိယောဂနိဝန္တိ တိတကိနေယောသုဝရသသာဝကဣတိတုဒိဏနိမဟာဗလာနိအေယံမိသံဃေရတနံပဏိတံဣတိနသစ္ဆေနသောဝတိဟောတုယေသုပယုဒ္ဓမနသာဓံလေနနိဂံမိနောဂောရမသာသနံမိတိပတ္တိပတ္ထမတံဝိကရှလရမုဒ္ဓနေဥတ္တိံပုံစမနာဣရံမိသံဃေရတနံပဏိတံဣတိနသစ္ဆေနသောဝတိဟောတု ယထိနာခီလောပရဝေတိတောတိယသတ္တဝိဝါဒေယအသံပကံပိယောတထုပမံသဗ္ဗုရိသံဝရာမိ
Yori yadazani wazabazadi. Idami zangi radanambanidam. Idina the zena doadi hodo. Yeri yadazani wivawayandi. Gamira benyena dore de dani. Kainzavi de hondi buzan bamada. Nadevon atama mariandi. Idami zangi radanambanidam. Idina the zena doadi hodo. Sawadadana dambaraya. The Yadudamazi da Bondi. The Gaya did he with the Gisi Tinsa. The Leveran Wabi Yeradi Ginsi. The Duha Bayeza Wibamodo. Sizavi Danani Ababa Gado. Idami Zangi Radana Banidam. Idina the Zena Doati Hodo. Ginsabi Tho Gama Garoti Babagam. Gayena Waza Urazita Dawa. Ababa Tho Dada Brisaraya. Ababada data brasa uda. Iram isangi radanambanidam. Idina the zena doati hodo. Wana vagombe yatapo di dagi. Kimana madi brahmadam ingame. Tatubamandama wara ade dai. Nivana gami brahmahidaya. Iram I bodi radanambanidam. Idina the zena doati hodo. Wara wara inu wara ado wara ado. Anodado da ma wara ade dai. Idami bodhi radanambanidam. Idina the zena doati hodo. Kinam burana no anati number one. Vida da zeta yadigi bo adami. Digina visa avironi sanda. Nevandi dira yatayam badi bo. Idami zangi radanambanidam. Idina the zena doati hodo. Yanida budani the magadani. Bomani wa yani wa analiki. Ragarandi wamanoza bozi down. Bodhana madama doati odo. Yanida budani the magadani. Bomani wa yani wa naliki. Tatagadandi wamanoza bozi down. Tamana madama doati odo. Yanida budani the magadani. Bomani wa yani wa naliki. Tatagadandi wamanoza bozi down. Tangana madama doati odo. Radana thou down. Naiti down. Radana thou down. Anaraya vidho dana tinsha lado. Anaragimyo yaran tinsha lado yaranado brito di. Naiti dan abido yobi. Yaranado brito bavi. Radana dodan aro yadaya wora gadu. Radana dodan mangala daya wora gadu. Radana dodan dungin baka dapya gana. Yoga ubanga mo kongwa gadung baru siyong siya biya nyi ladi. Yidu jima yaranato te arodi. Wadumma gang yaranato go na yumata yagondo dendriyana pita gondura gondu iwa dura gondu a. Arau jadaya biyan gongin jama yanju ngalakao. Mengala daya logi logo dara mengala amyu miu pwado jay yanju ngalakao. Rakadu songshau bazi dadi. Yanado bira kama punyo tuye chubia li. Adiga nirunjo lenga liwa. Yangin kayan yambo yibo. Yido gatin. Yiri zaha kinsa wana waro kina wanda mi dira za mahanglo shisari sura dai. Akamula yani dane adiga wo. Yoma chope yupa jali kadon luigo with a lidwin. Niren tene alen sozwa kinsi wali. Kamawado the babadohu, nayobri the nimaja ah. Fa, puisa sanwa, puisa sanwa, masambia lim payashin ben, seeing the message we know to a day. Tame bong yi ko a digo, yon yi do do, go yi new lay. Tu yon under the senje ludu, miashin ludu, adu maya gomong piada, yerna doko, bari dogo. Pudo miyano yongji kuyue, yoyo yonna jase gongdadi. Medadau, chepare. Yaranadau pira kama medadau kope. Shalat, naju madna nanyabasi. Akarwa ma yana nga yanga yaro, phyashanta nga kamatan yuye, phimoda ni doji tukoko wimbi. Adi-dibbe-nyin-ri-ma-te-ha-at-ho-cha-ba-ri. Yan-ori-ya-ti-ra-ri-ko-jong-adi-dibbe-ma-shir-e-nam-ya-
ပုဂ္ဂိုလ်တွေမနေဝတ်မနေရှောင်းနေရပါတယ်တနေ့ပြန်လို့ပြန်လို့ねအဲ့ဒီပုဂ္ဂိုလ်တွေစောင့်နေတာဒီပုဂ္ဂိုလ်တွေကပြန်မှာမဟုတ်ဘူးအကြာကြီးနေမှာပဲဆိုပြီးသူတို့တွေမနေနဲ့အောင်ပုံစံမျိုးမျိုးနဲ့မနေဝတ်အောင်ခြောက်နှံ့ကြပါတော့တယ်ရှင်တော်ရတဲ့သူတို့ရဲ့ပုံတွေရှားကြီးတွေကတန်းလားတရည်ကြီးတွေကကြစပင်းကြီးတွေကအရှိကြီးတွေဒါတွေကြည့်ပြီးတော့ကမ္မထာအာယုံယူလို့မရတော့ပေါ့
ကျင့်တဲ့အခါမှာအဲ့ဒီနေရာမှာဒါလည်းတို့တွေကျမ်းနာဖြစ်တရားရမယ်နေရာဖြစ်ခြင်းကြောင့်ဆရာရှင်ကအဲ့ဒီနေရာကိုမင်းတို့ပြန်သွားကြဤမင်းတို့အစောအသွားတုန်းကတော့မင်းတို့မှာဘာအဆောင်မှမပါဘူးအပြင်းမှာတော့ကုတ္တခေါက်မှာတော့ပြန်သွားတယ်မှာမေတ္တာတုတ်ဆိုတဲ့ကမ္မအဆောင်လေးပေးလိုက်မယ်အဲ့ဒီမေတ္တာတုတ်ထဲမှာကို ဒီမေတ္တာတုတ်ထဲမှာကိုတည်င်းစံနုဘကမ္မသီလဝဋ္ဌသနိနသမ္မနောကာမေတုဝိနည်းဂိရံငတဝိပဒနာပြတာပဲအဲ့ဒါကြောင့်မလို့မေတ္တာတုတ်လေးကိုသင်ပေးပြီးတော့နေရာပြန်ခိုင်းပါတယ်ဟိုရောက်တဲ့အခါမှာရဟန်းတော်ရှင်မြတ်တွေဟာနေရင်ဌာနတုတ်ကိုပြန်ရောက်တဲ့အခါမှာမေတ္တာတုတ်ကိုရွတ်စုပွားများလာလိုက်တာအဲ့ဒီမှာရှိတဲ့ပုဂ္ဂိုလ်တွေနဲ့တွေ့အစအပြည့်အစရှိတဲ့တတ္တဝါတွေကချင့်မြန်လို့ပ
ကျမကုန်လိုက်ရတရားပါပဲဆိုပြီးတော့အိနုချမ်းသာဆိုပြီးတော့ဒုက္ခသောတိသောတောစပါပံကင်းစီနဘတတိဆိုပြီးတော့ဒါလည်းပါဠိလိုလည်းရှိပါတယ်ချမ်းသာသာအေးရပါတယ်ချမ်းသာသာနိုးပါတယ်တိချမ်းသာသောအေးရတယ်ချမ်းညာသာသာအေးရတယ်နိချမ်းညာသာသာနိုးပါတယ်တောအိမဆိုးရိအိပြောသွားတော့လေအိမဆိုးရိမမဲ့ဘူးလေလူတို့ချက်တဲ့ငါနဲ့တဲ့ချက်တဲ့ချက်နဲ့တူဆောင်းရှောက်တဲ့ ခုနှစ်အစိတ်လက်နဲ့မိမထိမလောင်မဆူးမရှာပါဘူးရှစ်စိတ်တည်ကြည်ပါတယ်ကိုညနာအစဉ်လှပါတယ်တဆယ်မတွေ့မဝေဝဲတည်ရပါတယ်စတဲ့တည်ပြီးလို့ရှိရင်လည်းဓမ္မပြရောက်နိုင်တယ်လို့အဲ့ဒါမေတ္တာအကျိုးဒီမေတ္တာတရားသည်ဒီ 11 kindness loss ကိုတရားသည်ဆရာတော်ကြီးရှင်သက်ထီလာသည်အင်္ဂါနေငါမသာသနာပြုတ်ရခံမှာလောကကြီးမှာ psychologist တွေ philosopher တွေ scientist တွေအများကြီးရှိတာပဲတဲ့ဒါလောကကြီးမငြင်းညာဘူးလို့တော့ this is something lacking ဒီနေရာမှာတခုလိုအပ်နေတယ်အဲ့ဟာဒီ this is metta we call it metta 11 kindness ပဲ buddhist metta ဆိုပြီးဆရာကြီးကအဲ့လိုဟောခဲ့ပါတယ်အဲ့ဒီ metta လူကြီးညိုတရားထားတာကိုဘုန်းကြီးနေစဉ်မနေ့မိုးလင်းမိုးချိုအချင်းပြိမေတ္တာတရားပွားများနေရပါတယ်ဒကာဓမ္မတွေပို့ပြီးကြီးညိုလာလေဘုန်းကြီးကမြန်မြန်မေတ္တာပို့ရပါလေတဲ့ရှေ့ဆရာတွေဆုံးပါပါတယ်မေတ္တာဆိုတဲ့ခန္ဓာကြီးမရှိလို့ရှင်အဲ့ဒါလဲသွားတော့တာပဲတဲ့တောင်ဘဝကိုတာယာငြင်းညင်းတဲ့ဘဝကိုအစင်တော်ဝရတာယာငြင်းညင်းတဲ့ဘဝကိုထူထောင်လို့သူများဤမေတ္တာတို့ကိုသင်ရနာရရွတ်ချက်ဖတ်ကြ
အဲ့ဒီနေရာအချိန်ခါမျိုးမှာအိမေတ္တာတုတ်ကိုရွတ်ပါမေတ္တာတုတ်ကအကျိုးကိုရှေ့ဆရာမြတ်တွေကမေတ္တာတုံမဒေဝနမြချက်ခင်ပွားရိပ်မေတ္တာတုံမဒေဝနမြချက်ခင်ပွားရိပ်ဆိုရအိမ်မမမြတ်ဖယ် အိစံတို့သာချမ်းသာရလျင်စာရင်ညောင်းမြန်ပြောက်လို့သူမြန်ပြောက်လို့ကယုတ်ကြအုပ်ခုနှုတ်သည်အိမ်တို့ချမ်းသာရုံမမမဲ့နှစ်တယ်လူနဲ့စောင်းချမ်းနှမ်းများစေကမနဲ့မပြန့်ဒီကြီးရှင်ကြီးမျက်နာသေးခမတွေ့လားလေပြမှာဆက်တယ်ဖျာသည်မေတ္တာနေသင်ကျိုးဆက်သည်မေတ္တာရဲ့အကျိုးပါအဲ့ဒီမေတ္တာရဲ့အကျိုးလေးကိုအခုလိုမျိုးရှင်းပြရတဲ့ကစသထားပါတယ်မေတ္တာတို့ပရိတ်တော်နေရန်လေးဘုန်းကြီးတို့ဆိုပါမယ
ကုန်းတကူထုနဘလူတို့သည်ဘိန္ဒနံ
Rupa tada sadiya pomong chong me puedo ayongo. Niwa dadandi mapya wanyago. Yami sewa ajin medado shunung yupo parido gole. Parido lin adandi do. Mapyin me yi lona shi di piyui. Radin san yin lagong diwa san ni ne lagong. Anu yon san do ajin yin pamban yu andara se leye. Todo eido do di. Tukang mapen mapen chanyan dada. Mabin mabin chanyan dada dupati ayyaba yi. Kinsi ridong nakuto baban yuma su daun magongno ima goli. Naba dati mamiyan mamay. Iwa marigunu betan idu sato wuthi da gong. Jizu nin bizong no dambari dantu madado. Shwe no miyo po barito gu hii uduro gong lu. Mayang aru di banama dada mabye. Anne mama miyadaya gu tabwa ayong yubba darase java gong zu. Yadanubhavado yakhan niwa dhadan li bidhanam. Yanyi siwa nuyong zanora din liwa madan li do. Dukhan dupari do dosa. Pabangin si nabadadi. Ewa marigunu bidhan baridhan dham banamahi. Karaniya madhakudali na yanda dham dham baram bidham za. Dago uzuza du uzuza. Tuwaso sa dhamudu anati imani. Dando dago sa dubaro sa. Abhagisosa dhanlu gaudi. Dhani nariyosa nipakosa. Abhagabokuli dhanlu gaido. Nasa kora masari kinsi. Yena uinyupari upawirayo. Tukino wakimino hondu tapasada bondu tukitada. Yikisi panabudati. Tathawa thawarawa nawadeta. Tikawa yiwa manda. Mesimaradaka nukatula. Tithawa yiwa reda yiwa duri watandi awi duri. Pudawa dhambuidiwa. Tapasada bondu tukitada. Nabaro baraniko beda. Nadi menye dhagadasi nagansi. Pyarodana briga denya. Nanya menya da dukhamisya. Mada yathani yam bouda. Mayuda ika bouda manurakhi. Ewan bithava budhidu. Manadam bhavoye abarimanam. Medin sattava lokadami. Manadam bhavoye abarimanam. Odan dosa diriyansa. Atam bharam avira madhapadam. Taitan sarani dinova. Tayano yavatada vida maido. Eden tadin reitiya. Jema maiden viara mida mahu. Taitin sanubagama. Tilavatadani nadambando. Kamidu vinaya giren na izadu gavadiya punaridi. Meta daudan araujada yavora kadu. Meta daudan mingalada yavora kadu. Meta daudan. Dadawa amya chikhen buwazira do. Medha do barido di. Medha do da inu chanda yuma mame nidha luna. Songja namya sika manna mabhyanti ji shunjimya na dhikha madwi lali vyama sadavya di. Sadavya ri udo medha anitin juza gondo ito do di. Vatoma gangi baridiya guna yuja gondo. Tindakarama bantura gondo I vatura gondo a. Arauja daya. Tien kongkin chanda jinjung alagam. Mingala dhaya logi mingala logudaya mingala bwadu bhaja jinjung alagam. Rakhadu sangshau bhaja dhadi. Saru, saru, saru. Medha to nikongju adhita lenga. Piyya dhiti iti raza dhabha dhamai shulan la yui. Chayi chiyi siwa mandaya la amyago. Swan a leyozwa apyu lo ba le. Uba ran ye uba phi tengo gobyan tase tendo. Bomiyan takhan thandi chui gai jinnan khai do. Tai sai songdwe chiong da yuego sita di da tenda swa yi. Weza ma ye dago e yon. Tase da de gawa mi te tali da yao pao du pao le. Auna siwa mandaya jao. Manta loya kama gong ayong chya long mui leyo yawa dole. Kayo gami loli king lai asing da yui. Maimai bi liyam mong man wan yi asem ya chi ma pye lege. Ikan chikin kumya miyang ga ajin du ma. Mui da biya gu pui shiaran ya to du ma liyam.
ပြာသိတိစိတ်ရှိမနောက်ကျန်တိုင်းဖြောင့်ဤထိုးရောင်သက်သက်မျက်နှာပွင့်စေအနုစေကိုရေးတဆိုင်ပင်မလိုက်ချင်းလင့်တွင်တွင်ဝေးစားရအောင်သာရှာလွန်လို့ပါလေကျန်လာတဲ့ယုတ်ပြာချုပ်ကဘောဝေဝသန်နိဝသေနာပစ္စုပန္နဟိတေနဝဘောဝေဝသန်နိဝသေနာဆိုတာရှိကဇနီးမောင်နှမ်းတို့လင်မယားတို့မောင်နှမတို့တားမိတို့ဆရာတကားတို့ မစောဆရာကိုတင်ထူးတို့အနိဝန်တို့နဲ့ဘုန်းတို့ရဟန်းတကားတွေဘဝဆက်ဆက်တော်ခဲ့တယ်အဲ့လိုရှိကနေဦးထိုင်မှုတဲ့စိတ်ဓာတ်ကြောင့်ဖြစ်တတ်ပါတယ်တဲ့ပို့ဖြစ်တတ်ပါတယ်ပိစုတ်ဘာနာဟိတေဝဝဟိတေနဝဒီပိစုတ်ဘာမှာလည်းသူတို့သိကျင်တာလေးမေးရင်ဖြေတယ်အဲ့လိုအကျိုးစီးပွားဆရာတော်ဘုရားသနာရေကောင်းကြတဲ့နေတဲ့ပို့ပေးတယ်ဒါပိစုတ်ဘာဟိတပို့ဝေဝသန်နိဝါဒဆိုတာရှိကရှေ့
ตุบานาหิเตนะวาเทนซวาติเตเอ็งกาเนเนเมตตายาขอไปกวยสีโดวิมุตติยาเอกัตตะอะนิสันตะเดตนาโกเตชะปัญชะณะลงถะ เมตตาปွားยะสีกงตรีปွားยะสีกงตรีสาธุสาธุสาธุเมตตาตุปิโตอะขันธะตุปริโตอะเมษวยะရှင်โกรเมตตาวุฒิปิมันเสวินชวยจ้องมาตันทันตองเนรมูเซนคะยันนะตะบะมูไกขันยะบะเดอะนี่มูไกขันนะปัตตะปิโตชอกทาเดะคะมายันโน อุรุภกัสสะโตนะกามิโยมวยมิโยรุมาไอ้มวยมิโยรุเยปอมาเมตตามะปุอิอไกไคขันยาละဖြစ်တယ်အကေရေမြားအဲ့ဒီမွေနဂါမျိုးမွေမျိုးတွေပေါ်မှာအပေါ်မှာမေတ္တာပို့လဲအကိုက်ခံရမှာမဟုတ်ဘူးဆိုရင်မိတ်ပြီးတော့မိမိကိုယ်ကိုစောင့်ရှောက်ရင်းနဲ့မိမိအကားကွယ်အဆောင့်ရှောက်ဖြစ်ရွဲ့ပြိဣန္ဒာခွန့်ပြုတော့မူပါတယ်ပြိကိုခွန့်ပြုတယ်ငေါရဏနေကေဆလဝပါဠိတော်ဝင်ပြီးပါဠိတော်မှာဗလာရှိပါတယ် ရန်တော်တပါးမူကိုက်ခံရခြင်းပတ်သက်ပြီးအေခန္ဓာတို့ပရိတော်ကိုဟောခြင်းဖြစ်ပါတယ်အကျိုးတရားအနေနဲ့ကတော့ခန္ဓာတို့ပရိတော်လားသဗ္ဗတဟုသောအမွန်စကားရဲ့ဘယ်ရဘယ်ဒေသဘယ်လိုမွေမျိုးပင်ကိုက်ပြီးဖြစ်စေပျောက်ကင်းစေနိုင်တယ်လို့ဆိုပါတယ်ဒါမွေနေမကပါဘူးသဗ္ဗတေသင်္စာပိပရိတယံဆိုတဲ့အတိုင်းခန္ဓာတို့ပရိတော်သည်မေတ္တာပွားခြင်းဖရာတရားတန်ခါရတနာ၃ပါးရဲ့ဂုဏ်တော်များကိုအာယုံ
ကိုယ်ကိုယ်ကာကွယ်ဆောင်ရှောက်ပြနိုင်စွာရှိပါတယ်။ဒါကြောင့်မလို့ဤတော့ကိုဤခန္ဓာတို့ပရိတ်တော်ကိုဝေကင်းတန်စားတဲ့ဘေးရန်နေရှိတဲ့အခါမှာ၎င်းအဲ့လိုအနေနဲ့သူပေါ်ထုတ်ထပေါ်မြတ်တော့အခါမှာ၎င်းယေရှုနာကြားမှုပြုတင်ပါတယ်။ဒါကိုရည်ရွယ်ရှင်းပြရှင်များကခန္ဓာတော်မုံစိတ်ထံဆိုရွာမွေကင်းမြန်နဲ့ခန္ဓာတော်မုံစိတ်ထံဆိုရွာမွေကင်းမြန်နဲ့တကြဝင်အောင်တာရဲ့ပေါင်း
ကျပါတဲ့ကိုကျင်ရလို့ရှင်အဲ့ဒီအန်တရီကင်းမယ်နော်ဒါကခန္ဓာတို့ပြိတ်အမှုန်လေးပါတဘာဒေဝိသဇာတိနံဒိဗ္ဗမန္တကရံဝိယဆိုတဲ့အတိုင်းပဲဒိဗ္ဗမန္တံကတံနမနမန္တရာနစိဝါတိတဘာဒေဝိသဇာတိနံအစိတ်လင်းမြန်စိတ်မှန်ချောင်းချောင်းလေးနှာခေါင်းနဲ့မျက်စောင်းလေးထုတ်ခတ်သိမ်းတော့မွေမျိုးတို့ဤကောရံလွန်စွာပြင်းပြအကျဉ်းတန်လာတော့ဝိသံကြောင့်မပေါ်ရေးအစိတ်ပေးကို နာသည်တိဝိယလျောကြလင်းတို့ပျောက်ပြစေတကယ်သို့ဤဟွန်တထထိုအတူယံပရိဒံချင်းခန္ဓာတို့ရွှေနှုတ်မြို့ပေါ်ပရိဒေါတိသဗ္ဗတံလုံးစုံသောအာနာခိတံမိအာနာရောစေအောက်ထမိမှုတကူယောင်ဟပြန့်နေရနှံ့ရာဂရိတသိင်္ဂောစကြဝလာ၌ထိတံနံဒီနေရကုန်သောသဗ္ဗပါဏိနံခသိင်းများစွာတတဝါတို့ဤဂောရံလွန်စွာပြင်းပြကျင့်တန်လာသော ဝိသင်္စာစိတ်ကို၎င်းသေးသံထုံမတပံကျွင်းခြင်းများပြသောပရိသင်္စာပိတိကြာကစာမြလာတောင်းသောဘေးပုံကို၎င်းသဗ္ဗရဏိနိညာညာခသိင်းသောကာလ၌သဗ္ဗသောပိအလင်းမလင်းမဆက်အလင်းဟုံးပြစိတ်ခသိင်းသောခြင်းအပြင်နိဝရတိတံမြေပြောက်ပြီးငြင်းခြင်းစေ၏
ตัมปริฏฐานมนยานสิวะเกตุเมยสวะตองนองเปปังโกฉองฑองล้วนยังอมัยนอเปญดอทุกขันธะตุปริฏฐอโกเฮโอตุรกองตุเมยังหารุติปะนามะทุเมอายุยุปปะจะวะกงโซ ขณะตุปริตตังตถาทีวิตสัตตินันติปะมนากะตังวิยะยานาเตติวิตังโกรันเตตังสาภิปริตตยังอานาคิฏฐามิตัพพะทะตัพพะระตัพพะปานิณังตัพพะโตปิณิวาริติปริตตังดัมปะนามะเอวิรุปะเกหิเมเมตังเมตังยะปะเตหิเมสะยะพุทธิเมเมตังเมตังกานาโกรมะกิสะ อาบาตะเกหิเมเมตังเมตังตุปาตะเกหิเมสะรุปะเรหิเมเมตังเมตังโพปะเรหิเมมามังอัปปารโกหิงติมามังหิงติตุปาระโกมามังสะรุปะโรหิงติมามังหิงติโพปะโรตะเวตัตถะตะเวปานาตะเวปุฑาสะกิวะลาตะเวปัตตะระนิปัตตันตุมากิงสิปาปะมากะมา อาภมานโนบุทโธอาภมานโนธัมโมอาภมานโนตังโกปะมานะวันฑานิตริตัปปานิเอวิสิกาตัตตะวะรีโอนนาวิตระโภมุติกากะฑัมเมระคะกะฑัมเมปะริฏฐังปะริกะมันตุพุทธานิโตหะนะโมภะคะวะโตนะโมตัตตะนังธัมมะสัมพุทธานังขันธะทุฏฐังอะรุญญะตายะโหระคะตุขันธะทุฏฐังมิงคละตายะโหระคะตุ ขณะตุฑันสิทธิ์ทันสุยามวยกินเมียเนติเจียวนอองตายะปองโนกวาช่องเวยะเผยตวาควาอองสวนส่งในโนขณะตุปริโฑเมติวอตุมากังอีขณะตุปริโฑเมกุนายุมะตาจะกงโนเตนเตยานะเปตะปองตุรกองโนวาตุรกองโนอีอารัจจะทายาเบียงกงกินฉันทะญญจุงะละกาเมงคละทายาเมงคละอะเมียวๆปัวตุเสียญจุงะละกา รักขะตุสงชอบบาสีตะดีสาธุสาธุสาธุขันธะตุปริโฑนิกงจุอาติตะอลังกาบามวยกินตังอาสะติยันซวนอันตะเรโกอลัมเมเมียมวยตะมะตุณีทาระจากูซาจะเลโลกะทิสสนะทิสสนโตตีกังมะยอกตะมะเปี่ยวเน สิทธิ์ตองมวยตีละติอีอียาปะทะสาริสาติมวยปงศรีโตที่ไกลปอกตะเตซงดะเลนัมมันตะยะ20วะเนตะยาเยเซนเพียงละเลมโมจีชวนนิมโยชิงเพียงตุอิโทดุเบียงเปตองลั้นสิทธิ์นัมมันตันโตขอตะมุขันธะตุโกชวนุเลจูฮ้อโดมุยสะโกยองนี้ตะซองมิแท้ มองยีอดวินปูสงทวินอยู่มะลินไหนเมนโตจ้องอินจอกอจินตูไนมวยที่ไคกาไล่ไหลเลเลดาควเสติอสิกโกทุปันวาปุ่นเนตวินซุสีทุกูยูกุสัมมะมุกการะมะหูยาตะตัตตะขัดดงสีบองสงโกยงจีโตเตชวินโนมยตาสะสะอานาเกยติงกะรีเปญจันชวยทุฏฐัง นัมมันตังโกถังกะไรจากะนะเตจามุยเสยะตุเมตตาโมยีผู่ผู่สุยละเยวิเอสกะอะฤตสะตุปะหุคะเวมะยินเสเลเผยจะจัญญะมะตีจะเล่นเปสะตดดลลนจิญญุยยุบะกูจาจะสีกงตะดี ခန္ဓာတော့ပြိတ္တော်ပြီးတော့တဲ့ခါမှာမောရတော့ဗျာဖယားလောင်ဦးတော်မင်းကြီးဖြစ်စဉ်ခါတော့ကဟိမွန်တာတော်ဒန္တကဟိရညတော်မှာနေပါတယ်ရွှေတော်မို့ဗျာဦးတော်မင်းကြီးကနေထွက်ချိန်မှာနေကိုကြည့်ပြီးတော့ဦးရေတရားစကုမအေကရာဇာဆိုတဲ့ဂါရာကိုရှက်ခိုးတယ်ဖယားတရားတွေကိုဖယားတရားကိုရှက်ခိုးတယ်ပြန်စားပြန်လာတဲ့ခါမှာအိတ်တန်းတက်တဲ့ခါမှာလည်းအဘေးတရားစကုမအေကရာဇာအဲ့ဒီဂါရာကိုရှက်ခိ
ကျိုးစားတဲ့မုတ်ဆိုးတွေဟာ 60 လွန်သည့်တိုင်ဥရောမင်းကိုဖမ်းယူမမေ့နိုင်ပါဘူး
ခုနစမြောင်းမင်းလက်ထက်ရောက်တဲ့အခါကျမှာဦးရောင်းမအပြူတကောင်နဲ့မြင်ရပြီဖမ်းလိုက်တယ်မှာဦးရောင်းမအတန်ညောင်းရွတ်နေတဲ့ပရိတ်ကိုမရွတ်မိပဲနဲ့ကြော်ကွင်းမဟုတ်ဆိုးကြော်ကွင်းအမိခံရရှားပါတယ်ဖျားပြစ်တော့ရောက်တဲ့အခါမှာအဲ့ဒီမောရတုပရိတ်တော်ကိုတပည့်သာဝကတွေကပြန်လဲဟောကြားပါတယ်သူကနိဗ္ဗာန်မောရဇတ်ထကရာမှာပါပါတယ်ဘုန်းကြီးများတော့ငယ်စဉ်ကမကဒီကမန္တေဆိုတော့ဘုရားကြီ
Raga ho di yam yu yido ma ji yu ma lan so zwa yi tatwa hu ta dhamma nya nai. Tatwa dhamma nya re gu ma bhyo ne. Tatwa hu ta dhamma nya nai bhe miya da zi so wa shi an. Paya a laung shwe u raung de yam. Me maung chao sa jian le pang a mada ya le. Maya haan piya u raung ma nai. Yu ma lo zo ki le no zo akho bhyan zwa ta chen ya bhyan. Uri dayan gara biyangu ma yumi tari cho yun yumi lin ee. Eri gara ma yumi vene. Nyutem mi dware uraun minyi. Deyang malo. Uraun min baya piyan niyata biyari kham. Tadik ya biyari alaun o jira ma uraun min ma piyan. Zigamu samandari samyare. Tana dila khandi tisa meta diare shivare. Deyang malo. Alaun o jira kuran yudhi liza da yusugara yutoto pipare. Men konasa ne konaya dine uramingo mosuru pamu chuza dole pami maya nema. Mosuru lega loo san san nema. Erajang imora do bari dogu. Anangwari kanyale menu tenno kado laga. Anangwari kanyale kane. Nimi yada uyin sidi yaru tanandaru go durwaru ga majamasi. Nainzi lure karuma yusu ga. Ko yaru rigu piuga on chani resuin era ten eridoli yu. Tiangu shi pinyan shi riga. Mora doma yazo bi pi malo macho yonya yin sain lado. Siyam abien ni twan ni wun mielin mabia yusu a yi. Yaruri majajin yot. Yazo bi ni twin yot. Mora doma yazo bi pi malo macho yonya yin sain lado. Siyam abien ni twan ni wun mielin mabia yusu a yi. Mora do yusu atte yusu taite yago piora ba. ปุรณํโพธิสัมมารีโมระยอนิยันถาပြောတာပါปุรณํโพธิสัมมารีโมระยอนิยันဆိုပြီးတော့โพธิสัมมารีสริยะสาหิบารมีတော်မြတ်ရှိဘူးတော်မူသောသာဝေညုတဉ္ဇဉ်တို့ရဲ့ဆောက်အုပ်တို့ကိုပุรณံတဝမြဖယံရွှေညံနေရမံကိုမပံမိလေးမရှိသေးပဲသေရှင်ရဲ့ရင်ကဲစင်အာယုဖြစ်ခြင်းတော်မူထားသောမောရယောနိယံ မုဒ္ဒဗရမညနှင့်အောသဗျာနိလကီဝါဝန်ရှေဆုံးကွတ်တို့ရှင်ဆက်လင်းပြောင်းဆင်းရုံတကူတင်တယ်လပါတော့ဦးတော်မျိုးနိုင်နိဗ္ဗာန်တန်တေဆွေယူဖြစ်တော်မူသောတံဝိဒါရကံနိနိညာညာမမေ့ရပဲလိထအဘာဝနာအကြောင်းရှာ၍ကောင်းစွာစင်အပ်သောဆောင်းလျှောက်ရှိသောမဟာသတ္တမြင့်တဘာရရှင်မာလသောဖရာလုံးရှူရုံကိုဝနေစရာမင်းဆက်ဆက်ဆင်းတဲ့ညလျံ လုံးမပြတ်အောင်96မုဆိုးတို့သည်စေရသံမဖြစ်ဖြစ်မဖြစ်ဖြစ်ကြောင့်တည်တည်လုံးလည်းနှစ်ပေါင်း9000အရှိအကြာဝါယမနာပြီးဖန်းယူခြင်းကနိနိဘုံဘုံဖန်းယူခြင်းကနိနာဘုံဘုံအထောက်ကြကုန်တော့လေရေနဲ့အချင်းညပြန်နှင်းနဲ့မပြတ်တွတ်တူဦးရောမင်းရွတ်တော်ထွမြအာနုဘောမောရသောပရိတော်ကြောင့်ဂဏိတုံဖန်းယူခြင်းကနေဝသခိန်သူမတဏ္ဏညာကို ယံပရိတံအကျင့်တကူရှင်သောအနုဘောထမြံမောရသောပရိတော်ဓမ္မဆက်ကိုဗြဟ္မမန္တန်တိတမလွန်မြတ်မောလဲရောက်စီးပွားကြီးမားဖြစ်ထွန်းညုံကောင်းမြတ်သောဗြဟ္မမန္တန်ကြီးဟူ၍အဂရံဘုရားမြတ်စွာအထောမနာလျက်ဩဘာယဉ်ညုံဇတ်တော်ကိုထက်လုံးရင်ယူဟောကြားတော်မူအပ်ပြီးတံပရိတံတို့တကူရှင်သောအနုဘောထမြံမောရသောပရိတော်ဓမ္မဆက်ကိုဟေဥဒ္ဒရောကောင်းတို့မယံငါတို့သည် ဗနမသတ္တမပြေအနေပြေဆုံးယုပ္ပကြပါကုန်သုသာသုသာသုပုရိဏံဘောရိသမ္မာရိနိဗ္ဗာန်မောရယောနိယံယေနသံဝိဒါရကမာသတ္တဝနိစရာစေရသံဝါယမန္တာပိနေဝတခိန္တုကံနိတောဗြဟ္မမန္တန်တိယကတံပရိဒံဓမ္မနာမဟေ ဝရိတံသကုမာယေကရာဇာရိသဝနပရိပပါသောတန္တံနမသမိဟရိသဝနံပရိပပါသော
Teza goda we remo divadam. Yeviama would a good avarame. Timi no more desaman balayandu. Namadu bodana, namadu goria. No more we modana, no more we modia. Imando baridan gadawa. Moro zaradi idana. Abida yansaguma igaraza. Harida one of brave babado. Tanda namada mi harida one of brave babado. Teza goda we remo radi. Yevyama, yevyamana uragutavarami. Tisa minamo, tisa mambalayantu. Ti minamo, tisa mambalayantu. Namadu bodana, namadu voriya. Namo vimodana, namo vimodiya. Imando baridanga dua moro vasa magabai. Mora dodam, neti dam. Mora dodam arauja daya ora gadu. Mora dodam ala daya ora gadu. Mora dodam. Yazubi bi malum macho yong ya yan sang lado. Siyama bien neto anewan. Mienema bien yusu ado. Mora do bre domia di. Wadumagan I mora do bre domia go. Yumadaraji nyuza bien na yumada jago no dendo a. Wadendo I. Arauja daya bhiyan gongin unchanda jenjung alaga. Mingala daya logi logo dara nabiyado mingala buadu jenjung alaga. Rekadu song shao ba zidadi. Morado nigongju adida lenga pipare. Oga yoga adawaru. Kwaya lu jong pun su dongda. ชีวรังสิภิกขะตโยอะลังโดติปองบอมะชิญเมนคันวนอยู่สัญญังสัสสิโยคีจีตุโกฏิมุญญะนิเมนทวะกะเจสสะสัมมุตวะลุลุรังอุเรตยังตุตตะตังภิญยวนปิลินนิเมนวังกะเปยนันตะไอตันตะอยู่มะเปตะสีอะเปตะยังการะเปญโก Kayan Sida Nishilayado. Mimbia Biamaratha Manyadin Tonan Shin E. Me a mayin a jonglin men corners and mosu biedo. Quay away jan sound your wind tongue. Manon point me to the digo. Dee chachin a jo wimma demi and ne so udom you the mudu biani malusi an. Twee long song, no song, Lodaga, Ulong Mago. Then be a nipping, mother, Lunaya. Man and Peter, a nigaga. Lisa Doma. Quiso Yado, Shiga. Mangan, man and Dodo. Jumie Wogo, Mayo Jessa, Dwamia Dwado. Payalong yi yi di yong dong, Zaja Boundary, and Monkey Lady, Joan Mayu. Machi dingai long sen ye yi kawai lu xin tu jiang wen go sen. Wutu ki li natui ga ma gong. Wutu ki li natui ga ma gong yi song duen. Li yong yue king de bian do. Leng yin lo ba ma miyo jia zi. Mo ra do miyan mo ka ba gu yu da bi si san ni an leng ga. Sen da za pian. Sen la li ta ma mi ya a. Ninya dare se jazi gong dari. What does the bread of your body? Karawama Mizavia and Gurumia. Yano Miane do. Magara Daima did the Saji Chuachi Gaya. Takudoya go yoda gama meji jalona ne jomare. Ari meji ga vyashin na yomala vyashin shiya ayama papale tasa chokpe ayama shongkwen piro tuaware mi nyingware. Yanori ga ara gutuire kama tando chimon piosure kama vyashin ga. Ngashin o, chitaro, iyago mi kwenye ma ngayi yakubawa aswam hobu kappa titi tagu piyati ha pitelo. Kappa sura kabawa titi sura tirawa kawa tigere tagu lu suluware. Erikawa diger to go are. Nangomi boa chisanga di him on dama. Delove domi long a kama. Nama don't need a shide.
ตันนิปะกะอัปปะรณะอะตังนี้ชื่อเนี่ยไม่เปลี่ยนได้มุตันนิปาระอัปปะรณะ6ดิชื่อเนี่ยแล้วไม่ช่องได้มุตันนิปาระอะวันสนะมัตตปิฏฐะสะนิคขังนิคขันตะอเมริเพรีชื่อเนี่ยตรุอ่ะง่าก็สวนตัวได้คุณธรรมမျိုးนี้เปยจี้นี่อยู่แต่คําว่าบุญหมาเปล่าได้ตันนิปาระตันนิปะกะอัปปะรณะ I have wings but I can fly. Tani bara awasana, I have legs but I can walk. I have parents but they leave me. They are so fire, take me, take from me, take away from me. Meeting at Hanga, we love us, we do it. I don't see it, then even about this subjuda. There are going to be that with a jomari, wouldn't do the Utenuga, Tomaji, Dor, Wango, to him yet as a midam and a Chedahobala. Oh, yes, that's who I am, eh? เจ้าดีชื่อมามาตะซะซุรยะเนี่ยตะซะตอนตะซะนุติมันนันยีกะเตวีดอมยาชิมันยะชิมันยะอีชื่อกะยะเตตะบ้าปุญนาเลมยาเนี่ยวกะยะเตโกกระดอกไอ้คลีนี้กะซาเนี่ยจินเลยะมวยต้วนเนี่ยจาตัวคลีอ่ะ่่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 ่
ตัสสาโซบาเดปุญณีมากจนหมูมาดิอีปุญณาอีโกมิบาริกาเบซาลุเนาะจนมามัดมนุษย์น่ะวันดิอีกุตินทุโกเซเนเซมูตะเกฉิญญะนูเกราหม่ามาเนาะถ้าตัสสาโซเลยอะเดนอกต่อมาบ่เนาะเอ้อจนหมูมาดิอีปุญณาอีโกมิบาริเบซาลุอยู่อ่ะตะเสคลีมามะชิบบ่ชิงๆมั้ยชิงๆดิเว้ย ရှင်ပြောပါလားရှင်ပြောအဲ့ဒါပြောတာရှင်ရှင်လေးမရှိဘူးတယ်။ဒါကြောင့်လို့ကျွန်တော်မျိုးမရသားလေးမွေးကြီးကြပါသေးလို့တစ္ဆာဆိုလိုက်တာဒူးကောင်းအောင်ကြသွားတယ်ဗျာ။ဟာပုံနာကြီးလည်းနင်းအောင်ဆိုရင်ငါလည်းဆုံးမှာပေါ့။ဟဲ့ပုံလေးမှမိဘူးမိနွယ်နဲ့ဝင်ကြီးဆိုရင်ငါလည်းဆုံးမှာပေါ့ပုံနာကြီးဥတင်သူကဆိုတယ်။ကျွန်တော်ကလည်းလေဒီအလူကံပုံကိုယ်တွေကိုမယိုးဖလာနေနေတာလူနေတန်းတယ်တစ်
ကျွန်တော်တို့ဒီအဲစပြီးတော့ဘုန်းကြီးဝတ်တဲ့တေတုဝတ်ထဲကကျွန်တော်ခုနှစ်လောက်ပဲပြောပါတယ်ဒီနေ့ဒီနေ့ထီအောင်ကျွန်တော်တစ်စက်မှမပြောပါဘူးပိန်တင်နေရတာပါဆိုတဲ့သစ္စာဆိုတဲ့ခလေးကငုတ်ဆိုထားတယ်တစ္စာနှုတ်သီးမနန်ကြီးကတေပြီးတော့မှရှင်ပြန်ရဤတစ္စာဆွမ်းအားတစ္စာတွေဆိုတာဒါကြောင့်မလို့ အခုလည်းတန်ဒီဘက်ကဗရဏဆိုတော့သစ္စာပြုတဲ့တုတ်ပါထူကြပါတယ်တောမီယာငိမ့်သွားဘူးတယ်ငုံမင်းသစ္စာပြုလို့မင်းကြီးနဲ့အရက်ကဒီကနေ့ကဘာအတွင်းမှာကပ္ပဋ္ဌိတိတမျိုးအနေနဲ့ဘယ်တော့ခါမှအဲ့ဒီနေရာမှာမင်းမလောင်ဘူးလောင်လဲအဲ့ဒီနေရာမှာမင်းကြီးမယ်လို့ဤသုတ်ဤဝတ္တသုတ်ကိုရှင်သာရိပုတ္တရာမထေရမြတ်အားလကောက်အချားရံတော်များလကောက်မြတ်စွာဘုရားကပြန်ဟောပါတယ်ဒုက္ခနိဗ္ဗာန်ဝတ
ဒီသစ္စာတွေသူတောက်တန်တွေဝတ္တတောပရိတောဒီသစ္စာပြုတဲ့မန္တန်ဖြစ်ခြင်းကြောင့်မိမိကိုကြိုတင်ကာကွယ်နိုင်ပါတယ်လောင်နေတဲ့မိမြန်ရှောင်ခွာငြိအောင်ဆွမ်းဆောင်နိုင်ပါတယ်ဒီအရာတွေမကသေးပါဘူးအကျက်အတီးတွေနဲ့တွေ့ကြုံနေရတဲ့အခါမှာတကူကြီးအဖို့မဲ့တင်းငယ်ကြောက်ရွံ့နေတဲ့အခါမျိုးတွေမှာဤဝတ္တတောလာဘုရားတရားသံဃာဂုဏ်တော်များနဲ့သစ္စာတရားကိုရွတ်ဆိုပြီးအနုဘောဆွမ်းအားတွေန
ထာကိုကြီးဝရတော်မှာယွာမီမြုံမီတော်မီမကြံမီပြီးရမအကင်းဝေးရဤဒါနဲ့ဆက်လို့ဘုန်းကြီးတို့ရဏဘုံကမန္တမကြီးကလေးဥပုံညာကထုံးမတိန်ငုံရင်ကျူလာတူမြဆန်းနှင်းဆိုပြီးပြောခဲ့ပါတယ်အဲ့ဒါဒါပါပဲကဘာကပ်ပါထီထီတရားလေးပါရှိတယ်အဲ့ဒါကကသဝဗျာရှင်ရဲ့ကျောင်းတော်ကြီးမိုးရိုးတဲ့ခါမှာတမန်ကြီးဆရာဥက္ကသနာကျောင်းတော်မိုးရိုးနော်အမဝင်အဲ့ဒီခါကျတော့ဂရိကာရ ဟုတ်တယ်နေကြီးသူ့အိမ်မိုးကြီးချွတ်ပြီးသွားပြီးတော့အဲ့ဒီဘုရားရှင်ရဲ့ကျောင်းတော်ကြီးသွားလှူလိုက်တာပြန်လဲလာတော့သူ့အိမ်ကြီးမိုးမယိုးဘူးမိုးမဆိုးဘူးဗျာအမိုးမရှိဘဲနဲ့မဆိုးဘူးသူအဲ့ဒီထုံးမတိန်ငုံအိမ်ကျူလာငုံကတော့ဒီဇက်တော်ကအိမ်ကဂတိကာရဖြစ်ပါကြီးကျူကတော့ဘုရားလောင်းဒီမြောင်မင်းဖြစ်တဲ့အခါမှာမြောင်900နဲ့အတူတူထွက်လာပါတယ်ရေစာတဲ့အခါမှာရေကန်ကိုရေဆင်းတော်မ
ဒီကံနဲ့ကိုကိုယ်တိုင်မဆင်းမနဲ့လက်လက်မထောက်ခြေလက်မထောက်ဖက်နဲ့အပြင်ကနှမ်းမီကံဘဝတောင်းဟင်တောက်ဆိုတာနဲ့အနာမှာရှိတဲ့ကျူယူတွေကိုသစ္စာဒိဋ္ဌံပြုတဲ့ခါမှာဒီနေ့ဒီကျူတွေအချက်မရှိပါဘူးအဲ့ဒီကျူယူနဲ့တောက်ခဲ့တယ်ထုံးမသိငုံအိမ်ကျူလာထုံးမသိငုံအိမ်ကျူလာတူမြဆန်းနိုင်ဒါချင်းချင်းမြတ်တာတွေရောက်ဖွဲ့တာကျူလာကတော့ ယုံမင်းပေါ့အဲအဲ့ဒီလိုပဲဖရာလောင်းယုံမင်းမိဘုံနဲ့ကိုခုံစင်းနေဖရာလောင်းမှာပဲဆိုတော့ယုံမင်းလေဌာနစေတနာသူ့ရဲ့အသားကိုလှူမယ်ဆိုပြီးမိဘုံနဲ့ခုံစင်းလို့အဲ့ဒီယုံရုပ်ကလေးကိုနော်ယုံရုပ်မှာလကိုရေးလို့ရွှေလာမယုံဝတ်လို့စံဖို့ဒီအဖို့ဆိုပြီးလာလေးထဲမှာရေးထားခဲ့တယ်အဲ့ဒီလေးကကပ္ပတ္ထိတိတရားလေးပါဖြစ်ပါတယ်အဲ့ဒီတိုင်မဲ့လေးတကားကိုတင်ထုကဒကမဒွန်းနွန်းနွ
ဒီလိုဖြစ်သွားပါတယ်ဒါတွေလည်းပြီးသွားပါပြီဒီတော့နောက်ဘုန်းကြီးတို့အဲဝတ္တတုတ်လေးအမှုခန္ဓာတုတ်လည်းပြီးပြီဘောရတုတ်လည်းပြီးဝတ္တတုတ်မှောင်အောင်ဘောရိသမารိသဝိညုတဉာဏ်တို့ရဲ့စာဦးထောက်ကိုပွားများငါးပါးသောမဟာပရိစ္ဆာကစရိယာ၃တွယ်၃၀အပြည့်ရှိသောပါရမီတော်တို့ကိုဘုရင်နဲ့မနှစ်မဆုပ်ဗုဒ္ဓင်ကိုထုံနှလုံးဆွဲယူဖြစ်ခြင်းတော်မူထသော ဝတ္တဇာတိယံသင်္ဃမိန်လာရှင်ဝါဝနှင့်မိဗျာယောင်စုတောင်းဝန်ကြီးဝန်မိမညွန့်ပဲထိဝံသန္တန်လုံးပန်းညညာသောငုံမျိုး၌နေဝတ္တံသန္တိဆွေယူဖြစ်တော်မူထသောမဟာတတံပါရမီရင့်ညောင်းပွင့်စုတောင်းသောလောင်းသောဘုံဝွင့်ကျွဲ့ငုံတငဲကိုရသအချင်းသစ္စာတို့လက်ခံရွတ်သောဝတ္တသောပရိတော်၏ဒီစင်နာတို့ရှင်သောအနုဘောရောကြောင့် ဒါဝဂီတောလုံးတောင်းလုံးဟောင်းမြီလောင်လာသောမြီးကြီးသည်ဝဝဇယီကလုံးတို့၎င်းရှုသို့မတူးနိုင်ခြင်းဝေးရာကကွင်းလေထေရသာသာရိဗုဒ္ဓသာသာရိဗုဒ္ဓမြီတော်သာသောမဟာပညာဝန်မထေမွန်အားလောကနာထေနာလူသုံးပါးတို့၏ကိုယ်စံမိခိုးရာအစိမ်းနေရဖျားမြတ်စွာသည်ပါတိတံရွှေနှုတ်လက်ကျူဟောကြားတော်မူအပ်သောကပ္ပတာယိအန္တရကထက်လျက်ထက်လျက် ကျင်းရင်းဆက်ရပြပစီကတက်နေဝါကဲ့သို့တကဘာလုံးအမြဲတည်သောမာတိစံတလောကလုံးဟုံးဟုံးလုံးမြိတ်မိဖြင့်တိုင်ဟုတ်မြဲအိမ်မှမူအကျဉ်းယူလက်ဆံမြူချမ်း၍လောင်းတော်မွေသည့်မြေအနိပါမိမပွားနိုင်သဖြင့်ကြီးမားသောတကူးလည်းရှိတတ်သောတံပရိတံထိုသစ္စာတို့လက်ခါရွတ်သောဝတ္တသို့ပရိတော်ကိုဟေအိုသူတော်ကောင်းတို့မယံငါတို့သည် ပဏမအနတ္တရာမမစွာဖြင့်ရွတ်ကြပါကုန်စို့သာဓုသာဓုသာဓုဘုန်းကြီးတို့ဗောဓိနံဗောဓိသံဃာရိနိဗ္ဗာန်ဝတ္တဇာတိယံယသတေဇိနတဝဂိမာသတံဝဝဇယိထေရသာသာရိဗုဒ္ဓသလောကနာထေနပါတိတံကပ္ပဒာယိမာတေဇံပရိဒံတံပနာမဟေ အရိလောကိသီလကုဏသစ္စံသောစေယနုဒယာတေနသစ္စေနကာမိသစ္စာကိရိယမုဒ္ဓမံအဝဇ္ဇတောဓမ္မပလံတရိတောပုပ္ပကေစိနေသစ္စာပလံမဝတ္တယသစ္စာကိရိယမကသဟံသန္တိပကအပဒနာသန္တိပါရအဝံစနာမာတာပိတာသနိခန္ဓာဇာတဝေဒပတိကမသာသစ္စေကတိမရှင်မာပဇလိတောသိခိ ဝိဇေတိသောလသာဂရိသာနိဥဒကံပတ်ထွာဥဒကံပတ်ထွာယထာသိခိသစ္စေနမေသမောနတိဧတမေသစ္စပါရမီဝတ္တသုတ်တံနိဋ္ဌိတံဝတ္တသုတ်တံအရောယတယဝောရကတုဝတ္တသုတ်တံမင်္ဂလထယဝောရကတုဝတ္တသုတ်တံမိဝိအန္တယသောသွဲကိုဝတ္တသုတ်တံ အလုံးတော်ငုံသစ္စာသုံးသဖြင့်တကဘာလုံးတီးယရှိမြတ်တို့တကူယုံလွတ်ပေသောဝတ္တသောပရိတော်မြတ်သည်အရောက်ကြတရားဘိယံဝေါ်တုံမကံဤပရိတော်တရားကိုနာယူမသားကြကုန်သောသင်္ဒကာဓမ္မပေါင်းသူတော်ကောင်းတို့ဤသူတော်ကောင်းတို့အားအရောက်ကြတရားဘိယံကုန်ကင်းချမ်းသာခြင်းကျွမ်းငါ၎င်းမင်္ဂလတရားလောကီလောကုတ္တရာအလီလီသောမင်္ဂလာတိုးဝါပါစေခြင်းကျွမ်းငါ၎င်း
Rakhadu song shok ba zi dhari. Sādhu, sādhu, sādhu. Wadadu mi gong ju adhita Egi vira deza jimyam mivi tanga. Jinnin mensu dhaku mongna biyam yate. Along along tong do nyaji piasi li yui. Jibong paino gamong mi gwen. Angara Yadaya Simon Tandi Vyada the Tota Yi Mida Mi Ju Ni To Do Pian Mi Wu Hansi Mina Busy Piani Nyan Sight Ganda Lai Go Taila Yau Ya Be To Mi Bima Loye Loya Lo Jiang Shale Tama Padi Bongshi Bogo Wizaru Alo Shilin Lo Jiang Tin Yi Saminyaga, long zamiadai, aji dao long, paye bao ma. Mi xiong, mi kun, mi kin, yami mashi lige. We say the ma, tabyama, dain, sakawagari, da daimi do. Da daimi long king, the soup, what kawapiado. Dawagi, ji, long do mi go. Siwe, pongjue, ngong, dangedi, sebarami, lawadine, and ye adam. Taibi manga tandi baka manga rago. Mianzwa tutu tangwa lo yue. Yulin yuchin mimpe sachau tashau wenchin. Mirevina yulin siga moji yuado. Kawa palong tong tun yi ao mimalongbe. Mimalongbe mi shong mi kuen mi nyin yin yang o min kin ho sando yako. Kaba ta yi nidan si idu kong tu yi jizu go. Suzu nele miyo se se yue. Miwe lo aung chen saung lo do miya wo lo do. Mo ne za yi ni man la man chen gan do duen. Lo de miya lin sen gong dui ga sen che ya go ma shia le ten do pie chen jao. Shen bin za hao ta long po to wada do go. Po le ni miya no bi ta ne. Ti la zan na go go long chong yue. Yong yong ji ji yo jia zi gong dhri. Sādhu, sādhu, sādhu. Tazaka do bari dova. Tazaka. Tazaka sura alama, ega sura apya alanya apya dhukhonya apya guchi vālu dhalu biyora. သက္ကသောပရိဒေဘုံမြတ်စွာဘုရားရှင်တာဝတိပြည်မှာဇေတဝံရွှေကျောင်းမှာခေယုံတော်မူခြင်းတရားရှင်အလိုတော်ဆန္ဒအတိုင်းပဲဟောကြားတော်မူခဲ့ခြင်းဖြစ်ပါတယ်ခြေတုံးကတာဝရိန္ဒနတ်တွင်နဲ့မတူရနတ်တို့စစ်ပွဲဆင်နွေးခဲ့ကြပါဘုံတရားမင်းကမိမိရဲ့စစ်တီများကြောက်ရွံ့စိတ်ပြည်စဉ်မိမိရဲ့အလံထိပ်ဖြားနဲ့သာသာပရိဝရုဏဤသာနာလို့ခေါ်တဲ့နတ်မင်းကြီးနတ်စစ်သူကြီးတို့ရဲ့အလံထိပ်ဖြားကိ
गुरें रागा दोसा मोहा मकिंग तीरी अट्वजा तुरु गुरें चौजों निरा तीरो जा शंखा चौसे ब्यावी यंखा चौसे में ब्यावु ब्यावचने ब्याव में ब्यावचने में ब्यावु तगेरां चौसे बी ब्याव सेलुलिंग तया तया तंगा यरनाम या दोंबारो कोंगु आउमीवा अरे यरना दोंबा गुरेंगा रागा दोसा मोहा किंबी पी चौजों से दोंबा किंबी बारे พระยาเตยตังอะยรณะตุมมาคงโกพะมันอ้อมมิชะบงโกอ้อมมิตึนบงโกฮ้อถ่าเดตุฏฐันဖြစ်ပါတယ်ตากะระวะกะตักกะตันยุอัตถกะตามาပါပါတယ်အကျိုးအနေနဲ့ရတော့ယသံနုဒရေနာဘိယနာလေးခေပိဆိုတဲ့အတိုင်းပဲဒီပရိတ်တော်ကိုအ้อมမိတရိယယုံမြဖြင့်ဖရာတေယသံဃာယရဏတုံးပါးရဲ့ဂုံတော်မြပါနေတော့ကြောင့်ဣတိပိသောဘဂဝါသွားခါတော့ဘဂဝါဓာတ်တံဘောသုဝိပန္နောစဖြာတော့ 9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 
चौं छो कौन मार लोटाई कौन मार तांजाई कौन मार जैसी मवे रावे शिवाय शिव में छा रावे शिवाय अरे यहाँ के रवाज़ धीरे रोटी बियाने लें जा रहा है और माशी रे यहाँ नहीं आ तज़ागा तो कुछ नहीं आशीन आशीन उल्लाम पूरे कमा तज़ागा बड़े दम और कर दो तज़ागा बड़े दी आगो सॉन्ग शो बाजे अलग सुलाई धाने वे धीरे रे या उन्हें चाह बोला लीगाली तो कुछ खान नहीं रे अब वो जी रे यहाँ में नोए लीगाली चाह भी हो मा लीगा बो यहाँ जाओ लो अरे उन्हें चाह टीम यारे मूला नहीं है प्यान द्वारे लो सुबारे ताजा यदानु दरने नवी अनालिखे भी पाने नो परिधान मरी परिधान यदा व्यासी ने दादना रोमा ये परिधोरी जो देखा मा अनालिखे भी पाने नो परिधान मरी के सानी भूमि यह वो यदा बरा म्यूजी मारो यदि नहीं तो लुप्त दे लुट लुट सोरा वा नवी पौंग लुप्त वाले में तेरा दिदो को लेलो नियारी मा यो आमले सोरो अम्यां दो टेज अखा लेम्यां खी द्वारे अखा सिप्य दे अखा จ้อยงถิ่นแลนะเดอะคาริมายุสุนาจาหมู่ปิฏิสิบาตะโกยียิสิปัญญาสิตรอกองฤกะตะสะกะตองมาเปญสวาจ้องละดงลงจะฤสิกะ6ชาถิ่นแลมะและจาวาปิสิจะติเพียงละยุสุยาอียุอะมะเนียโกเปาะเลยุตะอะจูเลเปะบาเดตะสะกะตองมาเปญสวาจ้องละดงลงจะฤสิกะ6ชาถิ่นแลมะและจาวาปิสิจะติเพียงละยุสุยาอีตะสะกะตองยุสุตะเนเนี่ยพ่อยิง သက္ကတောကိုဘယ်လိုနေရာမှာယူရမလဲဆိုတာလေးကိုလည်းပြောပြပါပြီခုအမောင်းလေးသွားပါမယ်သူရဲ့အကြောင်းရယ်သူရဲ့အကျိုးရယ်အကြောင်းကျိုးလည်းပြောပါပြီယသာခြင်းတစ္ဆကသောရှင်တို့မြတ်ဘောပရိတ်တော်ကိုအနုတ္တရဏိနာဆင်ញံမိယုံအောင်မေယုံမြဖြင့်အာနာလိကေဘီကောင်းငင်ပြင်းတဲ့ဒီကုန်းလေးလေပါဏိနောပရိတ်တော်ကုန်းအမကုန်းကိုယုံကြည်လေးမြတ်အောင်မေတ္တသောတတဝါပေါင်းတို့သည် ဘုမီယဝိယသိနှသောစီသင်္ချာညိတာသီလပန်းတို့အထူးကြီးခံသောမြေကဲ့သို့ပရိဋ္ဌာတိယမိယကိုသဗ္ဗရာခသိမ်းမြပြချင်းအပြင်အဓိကစံဤရကြကုန်၏ယသကျင်တစ္ဆကသောရှင်တို့မြတ်ဘောပရိတ်တော်၏အာနုဘာဝတော်တို့ရှင်သောအာနုဘောကြောင့်ယကဇောရာတိသမဝဘလူဓမြူတခုဓမြီသူစသည်တို့ကြောင့်ဖြစ်သော သဗ္ဗပတ္တဝဇာလမကိုဤစင်ရစိစင်ရအောင်ဉင်းစင်နှိစေလုံးစုံဥပတ္တဝရိဟုသောကွန်ရမှာမௌဒနံလုကုံသောတတ္တနံတတ္တဝရုဤခဏနာစအစင်အစအေအတွက်သီလနာစအတ္တိမရှိတံပရိဒံထိုမဟာဗလာမျိုးအကျူအနိသံသကြီးမာလာသောတဇဂသောရွှေနှုတ်မြို့ဖို့ပရိတော်ကိုဟေတရံသုံးဘက်သမကပေါင်းဩတော်ကောင်းတို့ မယံငါတို့သည်ဘနာမသတ္တမပြေအနှက်မပါသတ္တမပြေအနှက်မယိန်ဘိခသိန်းတို့ကင်းငင်းစေငါယုဖတရစကုံကြပါစို့သာဓုသာဓုသာဓုယသနုဒရဏိနာပိယနာလိခေပိပါနိနောပရိဒံမရိကေသံဤဘုံမိယံဝိယသဗ္ဗရာ သဗ္ဗပတ္တဝဇာလမယခသောရတိသံဘဝကနနနသမုဒ္ဒနံပရိဒန္တံဗနာမဟေအေယောမေတုတံဧကံသမယံဘဂဝါသဝတိယံဝိဟရတိဇေတဝနိယနာတာပင်နိကသအာရမေတရရကောဘဂဝဘိက္ခုအမန္တိတိဘိခောတိပရန္တိတိပုတိဘိက္ခုဘဂဝတောပစ္စသောတုံဘဂဝဣဒတောသ ဘုဒ္ဓဗုဗံဘိကဝေဒေဝသူရသံဃမောသမုပ္ပဗျုံလောဟောတိရာဂောဘိကဝေသကောဒေဝနာမိန်တော်ဒေဝိတာဝရိံတိအမန္တေတိသာစင်မာရိသာသင်ဒေဝနံသင်္ဃမကရဏံဥပ္ပဇေယဘယံဝါသမိတတံဝါလောမဟံသောဝါမမေဝတသမင်သမယေတဇဂံလောကယတမမဟိဝောတဇဂံလောကယတံယံမဝေသတိဘယံဝါသမိတတံဝါ လောမဟံသောဝါသောဘိဟိတတိနောစီမေတဇဂံဩလောကယထအရဘဇပရိသဒေဝရသသတဇဂံဩလောကယထပဇပရိသဟိဝောဒေဝရသသတဇဂံဩလောကယတံယံဘဝိသတိဘယံဝါသမိတတံဝါလောမဟံသောဝါသောဘိဟိတတိနောစီပဇပရိသဒေဝရသသတဇဂံဩလောကယထအရဝရုဏသဒေဝရသသတဇဂံဩလောကယထ
วรุณะตาหิโหติวรสะตะระสะกังโลกยะตังยัมมะวิสัตติปะยังวาสัมมิตะตังวาโลมะหันโตวาโตปะยิตติโนสิวรุณะตาติวรสะตะระสะกังโลกยะทะอะทะอีทานัตตะวาติวรสะตะระสะกังโลกยะทะอีทานัตตะหิโหติวรสะตะระสะกังโลกยะตังยัมมะวิสัตติปะยังวาสัมมิตะตังวาโลมะหันโตวาโตปะยิตติ ตังโคปานะภิกขเวสกะทะวาเทวานะเมนะตะระสะกังโลกยะตังปะสะปะริตะวาเทวะระสะตะระสะกังโลกยะตังวะรุณะตะวาเทวะระสะตะระสะกังโลกยะตังอีทานัตตะวาเทวะระสะตะระสะกังโลกยะตังยัมมะวิสัตติปะยังวาสัมมิตะตังวาโลมะหันโตวาโตปะยิทะปิโนปิปะยิทา ตังกิตาเหตุตะโกอิภิกขเวเทวานะมิ่งโตอวิฏฐาราโกอวิฏฐาโตโตอวิฏฐาโมโหภิรุสัมมิอุตตระติปะลายิติเอนสะโคภิกขเวอิหังวารามิตัสสะโตมะกังภิกขเวอะริญญะกะตะนังวารุกะมูลกะตะนังวาตุญญะกะระกะตะนังวาอุปเสสยะเตยังวาสัมมิตะตังวาโลมะหันโตวา มามีวาตะตะมัยตะมัยนุตตริยาทะอิติปิโสภะคะวะอะระหังสัมมาสัมพุทโธวิสสาสรณะตัมปันโนตุเวโตโลกาวิตุอนุตตรโพธิสัตว์ธรรมตารถิตัทธาเทวามนุษย์านังพุทโธภะคะวะอิติปิโสภะคะวะอะระหังสัมมาสัมพุทโธวิสสาสรณะตัมมโนตุเวโตโลกาวิตุ อนุตตรโพธิสัตว์ธรรมตารถิตัทธาเทวามนุษย์านังพุทโธภะคะวะติมะมังโหภิกขเวนุตตระตังยัมมะวิสัตติปะยังวาสัมมิตะตังวาโลมะหันโตวาโตปะยิตติโนสีมานุตตริยาทะอะทะธัมมานุตตริยาทะตวาคาโตภะคะวะตะธัมโมตันนิติโกอะกาลิโกเอปะสิโกปะเนโก ปิสสะตังวริฏฐโพวิญญูหิติธัมมังหิโวภิกขเวนุตตระตังยัมมะวิสัตติปะยังวาสัมมิตะตังวาโลมะหันโตวาโตปะยิตติโนสีธัมมานุตตริยาทะอะทะตังฆานุตตริยาทะโตปริปันโนภะคะวะโตตวะกะตังโกอุสุปริปันโนภะคะวะโตตวะกะตังโกญายะปริปันโนภะคะวะโตตวะกะตังโก ตัมมิสิปริปันโนภะคะวะโตตวะกะสังโฆยะริตังสัตตาริปุริสายุกานิอะทะปุริสาปุคคะลาอีตะภะคะวะโตตวะกะสังโฆอาหุเนโยปาหุเนโยทักขิเนโยอินสาริกะระเนโยอนุตตรังปุญญะคิตังโลกะตาติตังฆังหิโวภิกขเวนุตตระตังยัมมะวิสัตติปะยังวาสัมมิตะตังวาโลมะหันโตวาโตปะยิตติ ตังกิตาเหตุตถาคตโอยิภิกขเวอะระหังตัมมาสัมพุทโธวิฏฐาราโกวิฏฐาโตโตวิฏฐาโมโหอะภิรุอะสัมภิอนุตตรติอะปะลายิติอิระโมสะภะคะวะอิทังวัตตวานะตุวะโตอะทะปะระเอตะโตสะตัทธาอะริญญีรุขะมูลีวะตุญญะการีวะภิกขะวะอนุตตริฏฐะตัมพุทธังบะยันโตมะกะโนติยะโนสิพุทธังตริยาทะ โลกัสสะตังนราตะปังอะทะธัมมังตริยาทะนิยานิกังทุติติตังโนสีธัมมังตริยาทะนิยานิกังทุติติตังอะทะตังฆังตริยาทะปุญญะคิตังอนุตตรังเอหังพุทธังตระณันตะมันตังยัสสะภิกขะปะยังวาสัมมิตะตังวาโลมะหันโตนะหิตติตะสะกะทุฏฐังนิฏฐิตังตะสะกะทุฏฐัง อารัจจตายะโหระกะตุตะสะกะทุฏฐังมิงคลทายะโหระกะตุตะสะกะทุฏฐังตะกุมยะโกญญ์จาปิเลชวนุฏฐมยะโตตะสะกะตุปะริฏฐโตติโหตุมากังตะสะกะตุปะริฏฐโกยงจีสวานายุมัสสะจะกงโตเตนตะกะระมะป้องตุรโกงโตอิวะตุรโกงโตอาอารัจจตายะเบยังกงกิงจัมมะฉันทะญิงจุงะละกัง มงคลทายาโลกิโลกุตตระ 4 โต มงคลปัว 2 เสียญจุงกะละกา
Rekhadu Sangshyok Bhazi Dari. သကသောနေကုန်းကျအာတိတလင်္ကာဖြစ်ပါတယ်အရင်ညကတရုခမုလာတုံညကာရီတရားဖွေး၍နေရှာကြသောမြတ်သူတော်တို့မလျော်လန့်သည့်ကြောက်စီပေါ်ထွက်ကိုကျန်းခန့်နှင့်ကြတိမွေးညင်းထကြွားခြင်းလည်းအရင်မူလာတစကားကိုမြို့ဟာတတအီထုတ်ဘက်ကိုပုတ်ပတ်တပြီနှုတ်ထရေးပိတ်ခြေသယောကသူရာတို့ပြွာဖြန့်လျက်စစ်တီးတက စပုံးဝရဇိန်လေယုံရှင်နေဒေဝိနာဖျားယမမြဟုအာတပိပိကြောက်သွေးမမွန်ရဲမန်းဝန်စိတ်တကွန်လေးစဉ်ပြတ်တုံလင်းလင်းချင်းတို့ကမှာရာဂဒေါသမောဟအလျောက်ကြောက်လန်းမုံဝေမကုံကြီး၍ပုံသင်အာသွန်တကွန်ရှုမျောရဲမဲ့တော်တို့ထူယောလန့်ကြောင့်မပြောင်းလဲရှိပြောင်းလဲရှိတရိယရဏနဝနန်းစနဝအစဉ်ဂုံရှင်တို့မှာယံတခါမျှ ရာဂဒေါသမောဟကိလေသာမရှိကြီး၍ခွဲဝေးပြန်ခြင်းအံ့ဖွယ်မဆုံးဂုံတော်သုံးကိုနှလုံးကြည်ဖြူအောင်းမေယူအောင်းမေသူမှမပြူမန်တင်ကြောက်လန့်ခင်ဤရင်းသူဖြစ်ခြင်းဖြစ်ပါလေ၍တဆေမြေဖို့အယုတ်ဘလူးစုံဘူးနတ်တိုက်ရိုက်ဖို့အမွေ ရိုက်ဖို့အာရမဓမြသကုဘိယံမျိုးတို့တကူရောင်ဟုံဘုံတော်ကုန်းကြောင့်ဂလုံလန့်ချောင်းနဂါကြောက်တို့ပြောင်းလွင်စီမှုဤသွားသူကိုဣတိပိသောယသွက္ခတယသုပ္ပရိပါဏတာကိုဤသွားသူလို့ဆိုရတာပါဂုံတော်ကိုဤသွားသူကိုအနုလောမရွရွအာဂုံပတိလုံးလိပြေစုံနှုတ်တဲ့ပုံမပြတ်အောင်အနဲ့မြန်မာဉဏ်စီဖြာသာဤသတိသိနေတည်းကို နီးခံသဖြင့်ဒိဗ္ဗပွန်တိုင်းနိညာမကင်းနှလုံးသွင်း၍တယံတယံတရစေရွတ်ကြစေဂုံတည်းသာဓုသာဓုသာဓုအာဒနာတေယတော့အခါတော်မှာသတုရောဂပါဠနမင်းကြီးလျော့တို့ဟာရသယုပီကိစ္စကိုတောင်းမှာတရံတောင်းနေတဲ့ဘုရားရှင်ထံရောက်လာပါလေ အဲ့ဒီနာမင်းကြီးလေးပါးတဲ့ကဝတ်တော်နာမင်းကြီးကဘုရားရှင်ကရှောက်ပါတယ်။မြတ်စွာဘုရားလောကမှာဘုရားသာသနာအကြီးညိုသောနတ်ဘလူမကြီးညိုသောနတ်ဘလူလို့နှစ်မျိုးရှိပါတယ်။မကောင်းမှုများကိုမရှောင်မကောင်းမှုများရှောင်ရံပြောတဲ့စကားကိုမကြိုက်ကြတော့ကြောင့်မကြီးညိုသူတို့ကပို၍ပေါ်များပါတယ်။မကောင်းမှုများရှောင်ရှားဘဲခွာကောင်းမှုအပေါင်းစုဆောင်ကြပါ ညစွာဘုရားရှင်ကမကောင်းမှုကိုသဘာဝဘာသာအကရဏံကုသလသာဥပသံပရသစ္စိတပရိယောတပဏံအေတံဗုဒ္ဓနာသာသနံမကောင်းမှုကိုရှောင်းကောင်းမှုကိုဆောင်ဖြူအောင်စိတ်ကိုထားလို့ဘယ်လိုပင်ဟောပင်ဟောညာတော့လဲအဲ့ဒီမကောင်းမှုကြီးမှအရက်တောက်တဲ့အဖြစ်ကိုဟောနေတယ်ကအရက်တောက်ကိုအရက်တောက်တာကိုကြိုက်နေအရက်ကိုကြိုက်နေပုံကအဲ့ဒီတရားဘယ်နာလို့မလဲဘယ်ကြည်ညိုလို့မလဲအဲ့ဒီဥပဒနာကွာအတမေတိဥပဒနာကထေရဝါဒ
ဒီကိုကျင်းပသွားတယ်ဆက်ဆက်တွေဖြစ်ချင်းကြောင့်ဘုန်းကြီးတို့ကျင်းပသွားတယ်ဒါကြောင့်တခါကြီးကဘုန်းကြီးတို့ဓမ္မကြီးကထေရဝါဒဆက်ပြီးလာမသိသေးပါဘူးအခုသွားဒီသွားအခိုင်ဘုန်းကြီးတွေရှိသွားခြေတွေသွားအဲ့ဒီခါကျတော့ထေရဝါဒဆက်ဆက်တွေကိုဟောနေတဲ့ပုဂ္ဂိုလ်ထေရဝါဒကိုထေရဝါဒနဲ့ဆန့်ကျင်ဘက်အရာတွေကိုနှစ်သက်နေတဲ့ပုဂ္ဂိုလ်တွေကတော့ဟိုဓာတ်တော်ကြီးမွေတော်ကြ
မကြည့်ညိုဘူးအများကြီးပဲနတ်တွေဗမာတွေမှာလည်းမကြည့်ညိုတဲ့သူကပုံများပါတယ်ဗျာတဲ့ဟောအဲ့တော့မတန်တရိမကြီးလေဘုန်းကြီးတို့ဟောခဲ့ပြီပါဗျတန်တရိမကြီးကမိုးညနေမိုးနဲ့ဆင်ဘဝနဲ့မြတ်စွာဘုရားကဒါလေးကောင်းတဲ့ဉာဏ်ကြီးရှိခိုးလိုက်တယ်အနန္ဒာမြတ်စွာဘုရားပြောနေခါမှာအနန္ဒာကမေးတယ်အနန္ဒာအဲ့ဒီတန်တရိအဲ့ဒီမကြီးစီမကြခင်တော့ကာလမရိနေ့ညနေမှာရဟန္တာကြီးဖြစ်မှာဟာဂ
आदिवासना बोरा तमा तमोरा मेट जगह नखाऊ ब्यो टुखो में ब्यो रेलो नी आरेगा बलो भेजी मीमे तेन उठा मिले तीजगा ब्यो बारे तेगा नहीं मिले तीजगा ब्यो बारे तुरगा ब्लाउ ब्लाउ ब्यो
သောတော်လည်းမြတ်စွာဘုရားကမကြင်ညိုရဲ့ပုဂ္ဂိုလ်ရှိပါတယ်။ရှင်များတဲ့အဲ့ဒီနတ်တွေအဲ့ဒီလူတွေသိလာရင်လည်းသူတို့ကုသိုလ်ကောင်းမှုကြောင့်နတ်ဖြစ်ပြန်ပြညာဗျာဖြစ်ပြန်ပြညာဆိုတော့မိစ္ဆာဒိဋ္ဌိနတ်မိစ္ဆာဒိဋ္ဌိဗျာဖြစ်ပါတယ်။ဌာနတိလဆွမ်းအားကြောင့်နတ်ဖြစ်နိုင်တယ်။သို့တော်အဲ့ဒီဌာနတိကဆွမ်းအားနဲ့တက်လာတဲ့နတ်များသည်တမာဒိဋ္ဌိမရှိရင်မိစ္
ตะหาตะกูตะอติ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 ไม่ติติไม่ติเนี่ยไม่ติญาตัวละดาอันเดยะเกเนี่ยอตันนี้สุบีนาร้องโกโมโกเนี่ยนัวจองนาเลยอ่ะตะเปียนี้เนี่ยโหชုံนี้เนี่ยถอดตัวโปเจนบีตีว่าพานัตตาตั้วเป็ดก็มีบารารีวันนานี่ยะตะก็มีบารานี่วันนานี่ยะตะตาไอ้ดิยะสลันมันนึกว่าปุริอาติอุริเกวาริก็สรอตะบี้รอพาลีบาพะยาเนี่ยโหพะยาเนี่ยงาพะยาชုံดาชุกุราบะดุเลยเตียวะยะไม่ปี้ได้ปูเตียวะอีนากูตะมาดีนามาบ่งอยู่ชื่อมั้ยเปีย ဘုန်းကြီးကတော့ဖရာမှာမဟုတ်တာဘူးအဲ့တော့ဒီထွေးရင်သာမှာပေးတယ်မေတ္တာတို့တည်ဒီတရားဓမ္မတွေသွန်းနေတဲ့ရှင်မဟုတ်အနာမရှိတဲ့အင်းညုံတကောင်ကတို့မဖားတကောင်ဘုန်းငှက်တကောင်ဟောသူသေသွားတယ်နတ်သားသွားဖြစ်တယ်သူကကိုယုံကိုယ်ဝါးနဲ့ဆင်းမိသူသာသနာတွင်မှာလျှောက်တယ်ဘုရားလက်ထက်ကတော့နော်အဲ့လိုမျိုးချက်ချင်းပဲနတ်ဖြစ်ပြီးတရားဝဲမပြီးခင်မှာလာလျှောက်ပါတယ်တဲ့ဒီလိုဆိုရင်အဲ့
ကျင့်ရူသွားပြီးတော့စိတ်လေးနဲ့ပဲအမနောဘုံကမှာဓမ္မလေးစိတ်လေးကပဲညှို့လိုက်တာဟောနတ်ဖြစ်သွားတယ်ဗျာဘာတရားမှအမထုတ်လိုက်အောင်ဒါဒီလိုလောက်ကတော့ဖြစ်နေပါတယ်တဘောကတဏ္ဍစာကတော့အဲ့ဒီထဲမှာလည်းမိစ္ဆာတိတိနတ်ဖြစ်လာရင်သာသနာကိုမကျင့်ရူပါဘူးတဲ့တုံးချုံရအစွန်ပြားကြောင်းများမှန်တဲ့ဟန်ဒီယဟန်ဒီကနေထိုင်ကြရတာသာသနာကိုမကျင့်ရူတဲ့အဲ့ဒီနတ်ဘလူတွေရှိနေတဲ့ပ
ชาวโลกก็ท่านก็อันที่วันจริงอยู่อันที่วันก็คุ้มยุ่งก็ท่านน่ะพงยุ่งก็ท่านเอามาจีนยาวตัวน่าเสียบีไหมพงยุ่งรถไถ่ยังไม่ลงไหนเอารมณ์อยู่เพียวบาร์เลยไอ้ท่านน่ะก็ไม่จริงอยู่หรอกจริงอยู่นี่เรื่องไปได้ดีกว่าเนื้อเรื่องมาสู้บาร์เลยเพียร์เอร่าจะเอามาลูกไอ้อาดานนาดาลูกคนนั้นเห็ดดีกว่าเห็ดเห็ดดีไอ้เห็ดดีชีเรียมอยู่บาร์เลยไอ้เห็ดดีตัวมีอะไรบ่เพียร์อาดานนาดีอะไรมีอะไรมาเนื้อเสียบเพียร์อาดานนาดีอ
जरा खे पाए तार लेंजी ठाव ठाव में ढाई गाँव से लेंगे खेत नो तो आटा वो गुट ले पा रहे तीवर घूम ले पाओ तो आटा ना दी या दो अरे आटा ना दी या दो फैशन लोले हो जाए तो तो मो पाओ वो तो ना मैंने शौठा जा मैं फैशन लखना मूवी जहाँ ना मैं वो बिया ने हो जा रहा फिर पा रहे ठीका नहीं गया ठीक है वो बाली रोम लाशी बाहर घर वो आया लो शी बाहर अलों शी ले आता तो जीवा तुम्हारा पोई घर आया मैं सो बाहू रति तो ये होया जी जो बियो भी बाबी आधा नारी या तो डॉगो भैया से नहीं कौन होगा मैं आप या फो भैया है भैया से कौन सू जाऊ ना बाहर भैया मनो अरे भैया जी ने वो शकु आ रहा बना मा सिर ना जाऊ दे से सन ला जी छा ला जी खो आ जी जी यहाँ पे ना जी बोलो आलू बो जी जी सोया चूरी को या नहीं मारे अरा मैं आधा मका बने तो मा सो आ जाऊ चमा छा भी अंडे अरे के नहीं बारे न चम बलू जी अरे चंदा ने यारे ये जे जिंग आ लुन ने चू जा बामे तमा बरा था करा मा मुई बा भी ना खोने ये बैठे शे में लो अलो प्यो लाइ दे खले ले वो बलू रे गाँव साम लो तंगा रो शे तुम्हें दे अरा तू खोने ये दाने बेरी वन यू लाइ दा वन यू लाइ दा काम तो खोने ये भी आउंडे निजा मैं जो भी आयें कुरे ज्वाला रे खा जा बलू रे या ना उस तो ये प्यार शे ज्वाला तो वो जी दे ने रे जा अरे बलू मा सालो मैं आ रहा हूँ तलो तमा बरा था करा मा बाबा रे आयु वो दे ना दरुदा हेलो मलो आधा नारी आदो बड़ी डॉगो बलू दा या दबे डॉग वहीं नौ शाले में ठेने का यो बा हेलो यो लोशन ले क्या माली में शिपियां शीरी का आधा नारी या यो बा जा लेट दसे में जा मर रहा मिबो फोड़ दबे जन ना सो मजियां बलू कोमा बलू ठुरु नौ शाले से में शी चंदा पी ई चंदा रे तो पी डॉले तो आ आ बजाने नारा दादा ने दारु दमदी तिलु दुआ वाले तो डंगारा साधना को मैं चीन योदे रे बोगोरे नाथा दा लू दों रोई गुगो या सेने या भयाम या स्वाई दारु तमरे तुरो गाऊं दो नेठाओं ऐंचाई गाऊं ले उतमाई थाई दो दादने आम वैसे भी आप ये जों जो आदो दादना रोम्या नाई
อภิธานิตระตงภิมงดิมิสุมจิญโญกงโดสันนิโดธัมเมมังคัตถังจัญโญกงโดตระคะกะติงกิภิสากะรีปิตุระวะกงมะตะนะมุมะกองจุระกงโดอะมะนุเตหิเตยามะนุอะสะจุระกงโดปะลุไมสะโรติตะตะตะนังยินสินสงลุสงลีบะกงโดปะริธานังทันโนหมอกโต ลายอสีกะปริตตตุอาอะหิงทายัสสะเตยานาจินตวาละกินอัญญะเนเสมะสิเซ็งดงอะละกาโคติยัสสะกรุณาทุ่งเมตตาชุ่งยิลงอ๋องส่องหยอดเซ็งงาละกามาวีโรลามิเตโกอวีกะละเมนโนมุโตเมนโนมุปิจูตินสีหันหุจีเมตตอลงละสีโรมุโตเมสสะบะยะติยันปริตตังอะจินเวนีเบสียังกะปิゅระสวาโตอาทานาริยะโตปริตตโก เตติติกรุณาชีชูหอจาโดมุวะปิตัมปริฑันทุอันตะเกนเทนอนุโภปริฑโกเหตุรโกงปองโตมะยังอารุติปะนามะตัตถะมะเปอะนะมะยิงเบกะเถ็งโกกินยิงเซงาโยปะจะบากงโซ อะปะทะเนนารัตตะทะเนตารุตัมมะเต อามโนเตสันนิทระกิริทักขาริปิปริธานังสรตนังอะหิงทายัสสะกุฏฐิยายันเตติติมาวิโรปริฏฐันตัมปนามะหิวิปัตติทาสะนมัตถุสกุมันตะตะติริมัตโตติกิทาเปสะนมัตถุตัพพะโพธานุกัมปิโนวะทะโพธาสะนมัตถุนาตกะทะตัปปะติโนนมัตถุกะกุสันตะตะมารเตนะปะมะติโน กอนากัมมนัตตะนัมมัตถุเปยมนัตตะวุติมัตโตกาตะปะตะสะนัมมัตถุวิปมุฏฐะตะตัปปะติอิงีระตะตะนัมมัตถุตัจจะพุทธะตะเตริมัตโตโยอิมันตะมันเตติติตัปปะทุกขะปะนุฑะนังเจสาปิเนวุฑันโลกิยะถาพุทธังวิปัตติโตเทศนาอะเปตุนาถะมันตาวิฑะตารตะเหตันเทวะมนุฏฐานัง วิสาสารณตัมปันนังมันตังวิฑฑตารตังเอเตสิญญีสตัมพุทธะอเนกาตระโกติโยตะเวพุทธะตมะตัมมาตะเวพุทธะมัยติกาตะเวตะตะปะลุเปตาวิสารสีหุปากตะตะเวติปะริสานันติอาสะกันฐานะมุฏฐะมังติยะนารันนรันติติปริตาโตวิสารตะยะมะสะกังปะวะตันติโลกิอัปปะริวะติยัง อุเบดาพุทธะธัมเมหิอัฏฐารตาหินายกะปะเด็งตะลักขณุเปตาธีรานุปิสนาธาราเยมะปะปะยะทุบปะปะตะเวติมุนิกงสาราโพธาตะเวญุโนเอติตะเวขีนาตะวะสีนามหาปะปะมาเตสะมหาปัญญามหาบะละมหาการุณิกาธีราตะเวตานังทุกขะวะหาดีปานาถะปะฏิฏฐาสะตะนาลีนาสะปานินัง กฏิบันตุมหตตาตรณาสาหิติติโนตะเทวกะตาโลกะตะตะวิอิติปะรายณะทีสาหังทีระตะปาริวนะมิปุริทุฏฐะมิวะสะตามนะตาเสวะวันดามิตัฏฐะกะติวันดามิติตัฏฐะกะติตะยะนิอาตะเนธานิกัมมะเนสาปิตะปะระตะระทุกขีนารคันตุพุทธะตันติกะระโต เตหิตรกิโตตันโตมุฑโฑตัพพะปะเยหิสะตะวะโรกะวินิมุฑโฑตัพพะตันตาปะวะสิโตตัพพะเวรามะติกันโตนิพุโฑสัตตุวํภวะเตตันทิเสนาทีลีนะขันธีเมตตาบะลีนะสะเทวิอัมเมนุระคันตุอะโรเกนะทุกขะนะสะปะริมะตะมัยทิสาภาเกตันติพุทธะมัยติกาเทวิอัมเมนุระคันตุอะโรเกนะทุกขะนะสะ ตะกินาตะมัยติสาภาเกตันติเทวามัยติกาเทวิอัมเมนุระคันตุอะโรเกนะทุกขะนะสะปิสิมาตะมัยติสาภาเกตันตินากามัยติกาเทวิอัมเมนุระคันตุอะโรเกนะทุกขะนะสะอุตตระตะมัยติสาภาเกตันนิยะคามัยติกาเทวิอัมเมนุระคันตุอะโรเกนะทุกขะนะสะปุระฑีเมนะตะทะระโถ
สัทธารโหติมหาราชาโลกบาลยตติโนเทวีอเมนุรคันตุอารโกณตุขินาสะอากาตตาสะปุมัฏฐาเทวนากามัยติกาเทวีอเมนุรคันตุอารโกณตุขินาสะเอริมโนสะอิริวาวะทันนาอิระตะตะนิเทวีอเมนุรคันตุอารโกณตุขินาสะสะวิติโยโววะสันตุตโกโรโกวินัตตตุ มาเดบอนตุนราญาตุขีติกายุโกบวะอะวิวารณะติไลตะไนสังโอฏฐะปะสาหิโนสัทธารโหธรรมโวดันติอายุวันโนทุกขังบะลังอาทานาติยะทุฏฐะไนติตังอาทานาติยะทุฏฐังอารุจจะตายะอโหระกะตุอาทานาติยะทุฏฐังมงคลทายะอโหระกะตุอาทานาติยะทุฏฐัง นายสงอยู่บลูไม่ทราบเพียงก็กระทบอารณาริยะทุฏฐโหมยติอธรรมกังอิทุฏฐโกนายุมตะจะกงโตตินเตยนะเปตะบงตุรกงโตวาวาตุรกงโตอิอารัจจะรายะเพียงกงกินฉันทะจึงจุงหาละกองมงคลทายาโลกิโลกุนลีโตมงคลารูปวาตุสีจึงจุงหาละกองระกะตุสงชอบะเสยติ เนตาโพวิสุตองนะปาบาเรตะวีติโยอนิจจาวิปัญญิเสอนิจจาวิปัญญิเสตะโวขะเถ็งโตอุปัตโตรุติโววะสันตุวัตถุทะเพียงล้วนๆสันสันวิเวจีจิญญะสีกงตะติตอสีตอกอตอสีตัตตะตอสนะสะโตโธมนะสุลิยังปูปัญญูมิงโคอะชิงหูโตสุยิงจ้องญาญินติละกอง โลกาสกุตตระสติยมิวมิวกู้เสชอบเพอนายอกาติละกาวินาตตุทุอาภิญเล่นซ้ำมณีล้วนบ่าเปาะเปาะสิตะดิเตสินอาอนรายะกุรินกุบาติตมะกันตินเปนายุโตปุคคโลอาอนรายะกุรินกุบาอนเรหุสะมะโตติมาบวนตุสินเจสวาตองภิหังโกภิเบคะขิมะติยิปัปปะติมะทะเปมิเปะลงซงมะผิดบ้าสิกงตะดิตนตมิตินตุติทุกขิสะ กูสิ้นเนี่ยเพียงจำมาบังกฤษฉันทายันสิริลีที่กายุก็สิกายุก็สัอายุก็ลงส่งเนี่ยสัมยัติยาจังถ้าบัวจะไปสีดอดสิริแล้วก็บัวบวนดูพิบ้าสิกงตัดดีในสังนี่นี่ยันยาทาวรามีมีสวยสวยอภิวารณะติเลยตัดตรงมามีสวยยันนากูตัดได้ยูจูและสมุยชิกูปุโรหิตชิดาตัววุฒิปัจจัยเนาะมิมิรูเทตันนี่ตันเยี่ยมยันอัตลมีจารอจีดอปุก กูนี่เวรุพิเรนมูลเลยผิวเส้นตีและตีปะตมารินพิเนริชิงวิกงมิวทูโรปุโกอีทูโรกูจิญูทูจ้าอุบยาวันนี้อยู่ที่ลิมยาลิชิตาโตบอกแล้วแต่ปุโกอาอายุยุ่งนั้นนั่นจะมาเปียดีอาจจะชี้ยังละกาววันนั้นไม่อยู่ไม่ยืนไม่โอ้ไม่แบบผิวยันตมยาโกเส้นลายยังละกาตุกันนับบาปวิอัลลูนี่เลยโกเส้นมาบังบีบยังมันยังอียังยังละกา บาลังกายญาณทาวระนกุโบจีนุทุรุชญญอมอมปวาสีขงอาจีญละกาอิติรุสัตตะโรลีวากงโนธรรมังกองโยทัพปวะเมตตะยะโรติวะตันติลาสันตะยะลายองสัตตุมะเป็ดอะลิยะนินิไตไลตะยิตะยิตุวายะกงอีอาตานาติยะตุนิกงโจอาติสะลังกาบะกิสากุฑาปะปะระตวินนัตตะวะลุ 3 บงตุอะโบตะยันศีพองมะเกณฑ์ภิญ สองเดือนปุโรหมุลัดดอดีทุโยอคะอาดานาดะธานาดังกะนายมิยารุพยาชิงโอจิญูลิมิปิตะอาสิกสะจินเดมะญิมันสิกสองยันสีวันกายันสังโลนายมิสัมมวันลาวอาดานาริยะธานาอชินามาชิเลวิปัตตินาวิปัตติตัสสะนัมมะทุสกุมันตะตะติริมะโตปุตตะวะภิญโลกะตระเนญชิมินดวาวะดวะกอยอปุโสจะลิมัยกงฉุยเกนิรวันนุญญ์จวัสสังลงบวนตะกุ 不着学苦农民路个，那苏那间没盘啥的，这人家一大个那个金牛的文明路线路，都是因这么的公路西的，为把对的啥的我那八个人骗，你说培养新路阿林，我多有九农民路有，学苦不着家的工资的。
इंगली माला तो बड़ी दौपे पारे इंगली माला मठे सोरा गोदला मेजी है पुरोहित जनी मंडानी पोंनी मामा पामने ने तरुतावा ने मिगर आहें दका लुगु मुइरे का मालने डी डियों यों डियों यों टाउलाउना टाउलारा पिचन्या लने डी यों टाउलारा पिचन्या अफिया बेरेंसिया जीगा हें दका तुम्या को निंजे मासुलो आहें दका मनिंजे रे बोगुली तो मनिंजियां बो इन्हें पी ले अयो यार अरे का मटक दो सिया था मापिन्या दें तेने का मसिया का उबेदमिया ने खोदू जी पिया डोरे को याव पी लुड़कारी तब पी लंयूरी ने आगो पूजो मा डब पिन्या बिसो में सोलो तुझे लुड़ी तब तब पी लो लंचाऊनी रे को पंगों ने स्वेटर लो दो इंगुली ना मालां धारिती लंचाऊनी स्वेटर तो भैया जने तुझे खा जा रहा मैं सो भैया जने दो भैया जने तो ढाना लाई थे वो यंगी या बाओ चलो मौवी हाँ इंगुली माला आज जाने रे इंगुली माला चेसा इंगुली माला अंगा भैया जन्दी ठीक तो जाने वाली आप स्टार्ट इंगुली माला आज जाने रहे तो मैं यार अभी नहीं रहा रे भावल मैं का जंपर डारी नहीं जनारी दादा towards living beings of here to hold up. Now that the very gone on with the pitch and jump in the yen, we may have a lonely hole. And I didn't ever do. There's a talent as you pioch, pioch, I beat up. Told him a song when every mess of here, only my little kudu jigo, Piacian. So much don't then get by. Tang up for Buddha a co. Eric, I am a mess of Yashin and no got to the Eric Tamalego. Now Jaya be a big up here by. A big group here below my mess of Piana, do a song and joy, highly do the song, the other song and joyable. Song and joy, the camera, do you do the camera? Ah, beer, do a beer. Job, you're beer, do a beer. The two are them a job, that oh, don't you that had a pony qua, chalk, what, two qua, can a two kind. Oh, my same on unit, GT to Yak Dora, only Malazalanema. GT, Sony Long at the camera, only Malaz, the way to Sony Tell it. GT, more on with you. Good. तो हमारे सुरेत चेने मालू तभी ने को वाशी हुले योलू लारो रासो नाले जाओ को वारो लिंगा छोसे या पोगु जीलो से वारो लिंगा छोसे या पोगु जीते जीले वो मारो मजीव ओ जीनू जा कौन इतने मचीवे सोलो वन सोलाई डा तभी ते को सोने ने जाओ बियो म हुबे शी ना योर कमा ओके ने चाय तभी ते तभी ले कोये द्वारे कौन तने यहाँ मामा बीज ना हो लोगा मां लूजा लू ना म्यूसी बारे तो खूगा जन नहीं रे तो उगा जन नहीं तो ना तो उगा पी नहीं तो पुरुष ने बोला मां शिने रे बोगोरी है पिया उम्मे ते कहा बोगोरी ले पिया उम्मे प्यान्या ना रुगा रे जत वाले बोगो सो वाले ते ना रोटी दौड़ा बंदी लो शिन शिबोवा Hello, Mulady. E. Gama, Loga, Biana, Barabio, Bondomarama, Nagale, Dora, Wada, Pimaji, Pito, Pimaji, Nina, Pia, Ome. Jana, Pietwine, or Pian, Machiva, yet to I. Doesn't Loga Maluna, Uwashi. The Ramzan is the tea, the Ramzan in a beer, the tea in a beer, eh. Kamashi, do, Konyo, show de, Gabo, a beer, Dave, Quavare, Buddha, Tiara, Chile, de Kama. Tita, Pokune, Atita, Poko, yet need a Poko, a beer in a book. Buddha, dear. Pura ye, pura dhamma ye, pura dhangari ye, athiku, yautwa. Yautwa re kama, dhani ro kama, songan jwa re du. Songan jwa re kama, dhamma pwane ne, mjudamidiya ku, tui ro. Kru na chibi, phyashinga, shaute, phyashinga le, oh. Inguli maala ku, lududu khoji du, thimbi ro, du, luriya. Gene bau, som lao, chaute lua, bire lua, bire pya ni ro, du ma, song ahara le, mashi ro, era re, jive. Kama thangu, ayyuma yau pene, meisa dhamma yu ni, piam yam bolai. Nabalu somaya le, bayi disaroh biar dia thayne ka. Dia aru le ka bayi disaroh. Ngau bolu luis somlau na le. Oh, ngaga duru tari, duru temiriu ngah tak kira u. So kemudian atau dole kemudian usai mayau pene. Siaga kuluke bule, misa temayung ni. Kanan ema, tegak kuden tu, kanan ing kau jemar esure tegaji, tegak mawen, kanan ing kau jemar esura. Elok, yaku. इंगुली माला जी त्याग आठों ने भाभी तोड़े माँ तो आठों ने तो इंगुली माला का आम तो खेलेंगा इंगुली माला मच्छी मच्छी खेलेंगा तुम याद आते तभी ढार वो मैंने लाइक है आयोनी पावरे तो दाना माँ खाना नहीं पियने वाल
देखो दावरी म्यूरे का घने ठुले डे बोगुरे तू समय आ रहा है समय आवे सास आपे मन का पैसा खाना वा अरे पैसा खाना वो माहूरोंगा तुम याद देखो तब थारे धमायोंनी मिसा धमायोंनी बोला रे अरे चौंक खाना अरे खाना वो पैया मा तुम्हें मा पैया नहीं खेले कमरा आरु ठाई ना टेयारो ठाई नहीं रहे ना कमरा तो ชอบพี่ชอบတော့ชอบแกပြီးပါပြီအဲ့ဒါခဏနှိမ့်ပါပဲအဲ့ဒီခါကျတော့မြတ်စွာဘုရားကဒါကိုသိတော်မူတယ်သိတော်မူတာဖြစ်ခြင်းမြတ်စွာဘုရားရှင်ကအဲ့ဒီအင်္ဂုလိမာလာတုတ်ပရိလေးပြေးလိုက်တယ်အင်္ဂုလိမာလာတုတ်ပရိလေးပြေးတဲ့ခါလဲကြာရောတွားရတော့အဲ့ဒီမြတ်သမီးကကောင်းမွန်သားဖွားသွားဟဲ့မထေရမေတ္တာတရားကောင်းတဲ့တော့အဲ့ဒီကြမှာသူ့ချက်သားမင်းအဲ့ဒီလူတွေတတ်တဲ့အာယုံနဲ့မိစ္ဆာဓ
ကိုယ်ဝေစရာတန်ဃာတော်ရှင်သမီးတရားအားထားစရာတွေဓမ္မတွေဆိုတော့လိုက်နာစရာတွေဆိုတာသိကြပါတယ်ရှင်သေးဦးလေးရံမဲ့တော့တုတ်ပြဝါဒမင်းသမီးသူ့သားလေးခွန်းနေတဲ့ဒီပရိသန်တွေနေနေတာလေအဲ့ဒီမှာဒုက္ခတွေခံစားနေရတော့အော်နော်သူကမကြီးတော်ဝင်ခွန်းနေတဲ့ဒီသံပရိသန်တွေတမေကြီးဥပဒနာတွေခွန်းနေတဲ့ဒီပရိသန်တွေဆောင်နေရတယ်ဆိုတော့ဗျပြန်လိုက်တာဆိုတော့မှဖယားရှင်ကဒီဒုက္ခမျိုးတွေကို ပင်နယအောင်တရားဟောတော်မူတဲ့ဖယားပဲအဲ့ဒီဖယားကိုကြည်ညိုလိုက်တာသမသမ္ဗုဒ္ဓဝတ္တသောဘဂဝါယောဣမသာယဝရူပသာဒုက္ခသဗာနာယဓမ္မံတေတိယောဘဂဝါကျင်မြတ်စွာဘုရားရှင်ကိုရောမြတ်ကြည်သည်ဣမသာယဝရူပသာဒုက္ခသတတိတော်မှာအန္တိဝံလို့ခုနှစ်တိုင်းတိုင်းဒီဓမ္မသီလောင်းလျာလေးကိုပရိသန်နေဆောင်ခဲ့ရတဲ့ဒုက္ခကိုပါဏာယပေခြင်းကဓမ္မတရားကိုဒေသီရီဟောတော်မူပါသည်သောဘဂဝါအဲ့ဒီဖယားရှင်က
ဒီလိုပဲဖျားပါဖျားတစ်ချက်တစ်စာသောပရိပန်နောဝတ္တတသဝကဝတ္တောသဝကသံဃောယောယိမသာဣဝရူပတ္တဒုက္ခသာပါဏယပရိပန်နောတသဝကဝတ္တောအဲ့ဒီဖျားရှင်ရဲ့သဝကသံဃောတတိသံဃာပေါင်းသည်ယောသဝကသံဃောအကျဉ်တတိသံဃာပေါင်းသည်ဣမသဣဝရူပတ္တဒုက္ခသာပါဏယပရိပန်နောဒီဒုက္ခဒီလိုပရိသန်နေဆင်းရဲ၍ ဥဉ္စင်ယနာဉ္စင်ယရီကိုပယ်နိုင်အောင်ကျင့်တော်မူကြပါပဲခေါင်းကြီးသောသောသောသာဝကသံဃောအဲ့ဒီတတိသံဃာပေါင်းသည်သုတ်ပရိပန္နောဝတ္တကောင်းကောင်းမွန်မွန်ကျင့်ကုန်လေးစွာတကားသံဃာနဲ့တစ္ဆာဆိုလိုက်တယ်သူသူကံဝတ္တနိဗ္ဗာန်နံသံဃာနဲ့သံဃာနဲ့တစ္ဆာဆိုလိုက်တော့ဝမွေးဖို့သုံးမျိုးခွန်ဆန့်ငါးရံရောက်လာပြီနော်ကိုစင်ဟုံးကြီးပရိသန်နေပရိသန်လှုပ်လှုပ်လာလှုပ်လာပြီသလားနော်ကမ္မဇ
ဒီလောက်လားဒါသိပညာနဲ့ပြောတာပါဟမ်တူတူကံဝတ္တနိဗ္ဗာန်ရထရထီတဲ့ဤဝရူပံဒုက္ခနာတံဝိဇ္ဇတိယထအကျဉ်းနိဗ္ဗာန်နိုင်ဤဝရူပံဤလိုသောရှိသောဤတံဒုက္ခံဒီပရိသန္တိနေရာချင်းနဲ့ဆင်းရဲမျိုးဒီနာတံဝိဇ္ဇတိမရှိပါဤတံနိဗ္ဗာန်တပိတော်မှခံစားနေရတဲ့ဒီပရိသန္တိဆင်းရဲမျိုးမရှိတဲ့နိဗ္ဗာန်ဒီတူတူကံဝတ္တချမ်းသာလေးဆိုတာတကားလို့ ပရိသန္တိမှာခုနှစ်သားကြီးဆိုတော့မနေ့မခန်းစားနိုင်တော့ဘူးအဲ့ဒါလေးသုံးဖို့လဲဆိုလိုက်ကောဘွားဆိုသမီးတို့ယောနန်လေးသိအရှင်သေးဝိလိလေးမွေးတာပါဗျာဒါမအမျိုးသမီးတွေအကင်များသားဖွာတဲ့အခါမှာလေခက်ခဲနေလို့ရှိရင်ဒါအင်္ဂုလိမာလာတုတ်နဲ့ဘုန်းကြီးကတ်ဟောလိုက်တာပါအင်္ဂုလိမာလာတုတ်ကိုပိသရိယာကျင်နဲ့ရမရနိုင်ရင်လည်းအခုပြောတယ်ဩငါတို့အမျိုးသမီးတွေလေသာသန်နေသားကသန်နေသားကြီးထွားလို့မမွေးန
ตางาบังโปเมตางาโรชินตุญญะติวะลีงามวยเดตาลีโกตาลีเมผิยตางาบังโปเมตางาโรชินตุญญะติยะละดิทุกข์จีโกเปยตวานหน่อยจิ่นน่ะวะล่ะอะหลุติบาเด้นี่บังมาละดิทุกข์ริมะชีวุโลอะหลุติบาเด้เนาะนี่บังมาละดิทุกข์ริมะชีวุโลติบาเด้จ้ะเนี่ยสอพะยาศีตาธนาโรมาเอ้อหลุลีริตรุจุปัตตาลีริตึกปิ๊ดเนาะจิญญูเวณ่ท่องเวไล่ตงไล่น่ะเวก้องมาเด้ดาเน่เว မထေရအဲ့လိုရဟန္တာလည်းဖြစ်လည်းဖြစ်ပြီးတော့မထေကိုချင်းမြုပ်လိုတာနဲ့ပဲရတုံးဘေးနေဆိုတဲ့တစ္ဆာလေးသင်ဘေးပြီးတော့ဘုရားရှင်ကအဲ့ဒီမိမထံသွားအဲ့ဒီမိမကိုဝင်ချက်ချင်းပဲတတ်တာလွယ်ကူစွာဖွားမြင်နေပါတယ်မြေစီမပန္နတတဂရာဒါနဲ့ပဲအင်္ဂုလိမာလာတုတ်ဆိုတာလေးဖြစ်လာပါတယ်ဒီအင်္ဂုလိမာလာတုတ်လေးကိုအမျိုးသမီးများသားဖွားတာလွယ်လွယ်ကူကူဖြစ်နိုင်ဖို့ကြွကြပါတယ်အဲ့တ
ဆရာကလေးဆေးတာတော့မှဆေးထားတဲ့ရေကိုယူပြီးခေါင်းနှောင်းတော့မှချက်ချင်းဖွားနိုင်တယ်လို့ဆိုပါတယ်။အကြောင်းကြီးစွာမှတ်ယူတတ်ပါတယ်။ဒါကြောင့်မလို့အင်္ဂုလိမာလာတုတ်ပရိတ်တော်ကိုထူအားဖြင့်မြို့သမီးတို့ကိုဝန်ရှိတဲ့အခါမိဘဝနိုင်တဲ့အခါစသည်တို့မှရွတ်စွာနာကြားမှုပြုပါ။ဒီကိုရွတ်ရွတ်ရှေ့ပညာရှင်များကအင်္ဂုလိမာလာတုတ်ကိုအဲ့လိုလုပ်ပါလို့ဆိုပါတယ်။ ဘိဗယံစင်ဤအင်္ဂုလိမာလာတုတ်ကိုအဲ့လိုလုပ်ပါလို့ဆိုပါတယ်။ဒါပရိတ်တိုင်းရံပဏ္ဍတသနာနေသိနာဌာနဒေါဝနံဆိုတာဒါပါပဲ။ရံပရိတ်တံချင်းအင်္ဂုလိမာလာတုတ်ရွှေနှုတ်မြေပေါ်ပရိတ်တော်ကိုပဏ္ဍတသတ္တာချွန်ဉ္ဉေအနှဲ့ချွတ်မောကရုဏာစွာညွတ်လျက်ဟောရတော်မူသောအရှင်အင်္ဂုလိမာလာ၏နေသိနာရဏဒေါဝနံဓမ္မတဝနေပလင်ပွေဟုသောနေရာတော်အင်းပြင်ကိုသုတ်တင်စေကြောအပ်သော ဥရကံဘိယေမြသည်လျံသဗ္ဗပရိသယံပါရဇနိစ္စတသောခသိန်းသောဘိယံကိုဝိနာသေတိဧဝါရောက်ရမမွေပြုတ်ပြစေသည်သာလန်တိယံပရိတံအချင်းအင်္ဂုလိမာလာသောရွှေနှုတ်မြေပေါ်ပရိတော်သည်တင်ကနေထိုအရှင်အင်္ဂုလိမာလာရွတ်တော်မူသောခဏ၌သုတိနာမပင်မပန်းချမ်းမြမြတ်သက်သာရရသဖြင့်ကဗ္ဗဟုထာနံသာသံတိဝံကရာယီတုံတကဲ့သို့ လွန်စွာသင်ရှင်းဖွားမြင်မှုထမြောက်ခြင်းကိုလည်းသာရီတီပြီးစီတည်းဤအင်္ဂုလိမာလာသာအာဟိန္ဒကငေနာမဟုရာတိလေပင်လက်ညှိုးပန်းဆန်းသည်ဟုအင်္ဂုလိမာလာဘွဲ့မိတော်သာတော်ထေရသာမထေမြတ်အားလောကနာထေနာလူသုံးပါးတို့၏ကိုယ်ဝေရအစိမ့်တရားမြတ်စွာဘုရားသည်ဘာတိတံကရုဏာရှိရှုဟောကြားတော်မူသောကပ္ပဒာယိနေယလနှင့်တကရေတင်ငါသင်္ချာပေါင်းယုံတွေ့၏။ မဆုံးနိုင်အောင်တကဝါလုံးတည်သောမာတိဇံထင်းထင်းရှားရှားကြီးမှသောတကူအနုဘောရှိသောတံပရိဒန်ထိုအင်္ဂုလိမာလာရွှေနှုတ်မြေပေါ်ပရိတ်တော်ကိုဟေးဟုသူတော်ကောင်းတို့မယံငါတို့သည်ဘနာမညဉာဖြပြရွတ်ကြပါကုန်စို့သာဓုသာဓုသာဓုပရိဒန်ယံပဏ္ဍတသနိသိနာဌာနဒေါဝနံ ဥရဂံဘိဝိနာသေတိသဗ္ဗမေဝပရိသယံသောတိနံကဗ္ဗဟုဌာနံယံစသာရိတိတံခနေထေရသင်္ဂုလိမာလာသလောကနာထေနာပါသိတံကပ္ပထာယိမာတိဇံပရိဒံတံဗနာမဟေယတောဟံပကိနေရိယာယဇာတိယဇာတောနာဝိဇာနာမိသင်္စိစ္ဆပါဏံဇိဝိတဝရောပေတာတေနသစ္ဆေနာသုတိတေဟောတုသုတိကဗ္ဗတာအင်္ဂုလိမာလာသုတ်တံနိဋ္ဌိတံ အင်္ဂုလိမာလာသုတ်တံတကုအာနိသင်တကဝါလုံးထင်းရစေသောအင်္ဂုလိမာလာသုတ်ပရိတ်တော်သည်နိဋ္ဌိတံဘိဗီအင်္ဂုလိမာလာသုတ်တံအရောကြတရားဝောရကတုအင်္ဂုလိမာလာသုတ်တံမင်္ဂလာထာယဝောရကတုအင်္ဂုလိမာလာသုတ်တံအမျိုးသမီးတို့ဓမ္မရသဘာဝသမဖွားနိုင်ကမွေးကနေဆင်းရဲကြီးကမညီသင်ဆင်းဖွားမြင်စေလို့ရေကိုဖွားမြင်စေလို့ ဘိယံတရားသွဲသွဲကိုကင်းပါစေလို့သောပုဂ္ဂိုလ်ရွတ်စွာမျက်ရှိသောအင်္ဂုလိမာလာပရိတ်တော်သည်ဟောတုမကံဤသုတ္တဝနာယုမသားကြကုန်သောသင်္ဒကာကမပေါင်းသူတော်ကောင်းတို့ဤဝါသူတော်ကောင်းတို့အားအာရောက်ကြတရားအနာကုန်ကင်းဘိယံကင်း၍ချမ်းသာခြင်းကြောင့်ငါ၎င်းမင်္ဂလတရားလောကီလောကုတ္တရာမင်္ဂလာအလေးလေးတိုးဝါစေခြင်းကြောင့်ငါ၎င်းရခတုဆောင်းလျှောက်ပါစေတည်း အင်္ဂုလိမာလာသုတ်၏ဂုံကျအာတိသအလင်္ကာပရသေနဇိရဇာဟုနာမပြံမျိုးထုံမစောဤပရောဟိတဒါတမုံမဖြစ်လျှင်ညို့ကိုနွယ်ညို့တည်တံပန်းကုံအသွန်လဲဝဲဆင်း၍အင်္ဂုလိမာလာနာမသမန်နတ်တကူနီးခိုးသူကြီးကိုစောတိဘုံမောမျက်ရှင်တော်သည်လျော့ရမြိတ်စီမြို့တိုက်ကျွေး၏ဘေကူဖြစ်လျှင်မူလီပြည်သူယုံယုံကြောင်းကြောက်ပုံပုံလျက် မုံမှန်ကြီးဝင်းတို့ကြောင်းအင်းညောက်ချစ်ခင်စေသောမျက်ရှင်သောကယတောဘဂိနီကျူးကြီးသားရာဤကာရာကိုကရုဏာရှိရှုဟောတော်မူတိုင်းဆွေယူတန်ဒီဖွာလူနေသာအာဝေနိကဒုက္ခမီးကြီးကြီးစုညံသူဤတနေသံတော်ချင်းကိုထေရောအင်္ဂုလိရွတ်တော်ပြီကပဂရီလာခရယေသောသံဒီဝန်တိလွန်ကြီးအီးမြဖွာမြင်ရ၍ သူမနောင်နောင်အရှင်ကောင်းဟုအပေါင်းပြည်သူလွန်ကြည်ပြု၏ရွှေကျူကြီးဟာငွေလာယုံယုံ
ชวีจูกีหะงวยละยงยุงงงโตอูสะดุบิดากัปปะทิติอิงกุลิโกพ่อยิ้มเปียวได้มั้ยจูเยอิงเยลาเมยเยงงเยดากัปปะทิติลีบาบาชวีจูกีหะงวยละยงยุงงงโตอูสะดุบิดากัปปะทิติอิงกุลิโกทัพพิโซอางาวากัตถิงากัปปะทิมองงฉิเกอีโกทอกชูพวามิหมุตวิน ပြုစုကြမြေမိဝန်စွဲတို့သုံးစွဲကြယူအမျိုးမျိုးထက်တကုလျံပိအီပရိကိုကြည်စိတ်လွတ်လွတ်ကောင်းစွာရွတ်ရွေယောညောတဒယောညောကာရဝနာသူကလည်းဖယားစကမမအေကံမန္တိကြီးသာယုံကြည်စွာဖြင့်ယရဏသုံးဥထိဋ္ဌရွေယရဏသုံးမဥထိဋ္ဌရွေသာဖွာလိမ္မာဖြစ်သောခဝဲရွတ်ကြစီကုန်တည်း ပုဇံကပြိပါအခါတော်မြတ်စွာဘုရားရာဇယုတ်ပြီးဝေလုံးဝန်ကျောင်းတော်မှာသရံသုံးမှုစဉ်အခါရာဇယုတ်ပြီးရဲ့အနေပိပလိလံကုန်မှာသရံသုံးတော်မူတဲ့ရှင်မဂတ္တဝါကြီးမကျမ်းမှာဖြစ်တဲ့အခါမှာဘုရားရှင်ကိုယ်တိုင်ကြွပြီးပုဇံခွန်တော်ဘာတရားကိုဟောရီထိုးရှင်ယောဂတတ္တာဟုပါတယ်အဲ့ဒီတိုင်မှာဂိဇဂုတောင်မှာသရံသုံးတော်မူသောရှင်မဂတ္တလမထေမြတ်မကျမ်းမှာစဉ်ကလည်းဤပုဇံတရားကိုပဲဘုရားရှင်
ပြောကြတဲ့အခါကျတော့ဘုရားကိုပဲရုပ်ပိုက်လျှောက်ထားလို့ပျောက်ကင်းခဲ့ဘူးပါလေ။ပိဋိနာရှင်စိတ်လေးပြောင်းသွားတဲ့အခါခဏတစ်ပြုတ်ပျောက်တာတတ္တာမဟုတ်ဘဲနဲ့တခါတည်းအမြစ်ပြပျောက်တာပါ။မာဝကတန်ရုပ်ဘုဇံတုတ်တို့မှာပါပါတယ်။ဒါကာရဟောရတဲ့အကြောင်းပါ။အကျိုးတရားအနေနဲ့ရဘုဇံတုတ်ပိဋိတော်လာအမုန်းကာရတို့တဲ့တပတ်တို့ကဝိညာဉ်တန်နေဆိုးတဲ့အတိုင်းပဲဒုက္ခခတ်သိမ်းပျ
Tiamalo, and a Kenyan yoga pjogens with a Jumia go two was the yan, Ibrida who you turn and shibare. Say let me imadashi do a kamalaga, Majama mapiana re kamalaga, Jesu na jamu puli shibare. Poison don't yet don't yin but musola yoga with an ama. Pinja between yim at them though, chillin imia chanda ya e. Ta, poison do yoyan, as do kibare. Poison do yet. A chong, need down. Pido, poison doge. A judia, point of yobi babi. Tandari, kana, ayana dadoi, mabia de lim pigeon, usuado, dandara, night. Tandaranda now. A samatin, so mummy out, send the pin, chanda gongo. But then, zebet, the yin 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 the yui. Sam, you don't upon bone, junior, do ya gongo, but do eat. Tavaruga wina, the nisa, dizara, biadi, marana, sadi, alonzo, be sing a bongo. Yosira gongo. Mara dina bama dani. Mansa di udami, machin, tayan linsa, machin, tayan linsa, machin gaya al. Ninda, jazido, muda gongo. Tada gonaba gongo, ye see me, bozenga dami. Ye see me, bozenga dami, a jin, a riyama, yajong, and hodo, tambos, and diarogo. Pose to a pizong long as the unya doja. Oda mamia gongo, tada, the dawarodi. Ti bawa gama ruba, aruba, hudo, bawa dong mama. Moda, sin long jo on, kin lo don moja gongyaga. Aza din bawa don ya, a son da yue. Tamia, depan, sayavian, not than a king gong zadi lam yung tado. Aza dan yunan on o, pionga bilin. Nende twenda, azinga da, dama alo. Mayo, mayuin, nago, yun ben, o yun lam machitado. Aya din gozen, chow, mayo burga, dayas wabi, najan lam machitado. Nevayan, nengemia, under a mini, be uba lam machitado. Amadan Azangra de Parama notre Dulu Paramitisan Nido Jau. Sudi Yamashido, we the Kiman Diri Ganirvando, Kada Yoto Muja Legongi. Eva Marigunu Bidan Ido Sajido Nana Gongjizu Nimpizondo, and Iga Gunadam Yazala don Gongo Bondo Pin Gongzo as you are Yido Ado. Other in San Nadu Poza, Moho Data Oza, Sin Nasi the Walla Pietado. Mahaman is a boy, gara, gara, zemi, chile, de ben, a man, and either will let you that, though, dumbos and ando, was ando, baridogo, he would do a gondo, mayang, ado, de banama, nina, piavia, yuja, vagonzo. Tandari, tandaranda, nandava, doga, we not the name.
ตัตตะธรรมสัพพสังฆิมาระเตนะปะมัตตะเนโพธิ์ไสตวายีสิเมตัตตะติบวะกุฏฐมุฏฐะกุฏฐมาอัสสาติมะสาระพยาติงอะมัตตะนิพพยังกะตาเอวามาติกุณุเปตังอเนกะกุณะตังหังออตะเรนสะอิมัมมันตังโพธิ์สังฆังสะปะนามะหิโพธิ์สังฆอตะติตังคาโตธัมมะนุวิสโยตะถา วิริยังปิติปัสสติโพธิ์สังฆาสัตถะปะริตมารูปกะโพธิ์สังฆาตัตติติตัปปะทะสีนามุนีนาตมะตะกะตะภาวิตาโพลิกะตะตันวะตันติยะปัญญายะนิพพานายะสะโพธิยะเอตินาทิสสะวะสีนาตุฏฐิติโหตุตัปปะราเอกะตมะยิตมะยีนาโทมอกขะลานังสะกัตตะปังกีลานิทวิเตไตตวะโพธิ์สังฆาตัตถะเตสะยิ เทสะตังปินันเนตวาโรกามงสิงตุติงกะเนเอตินาทิสสะวะสินาตุฏฐิติโหตุตัปปะราเอกะระธรรมราสาปิกิลิญญินาวิปิลิโตสงฆะเถรินาตันยีวะปะนะปะตวะนาตาระตังตัมโมไดตวะนาอาวาระธัมมาอุทาติฐานะโตเอตินาทิสสะวะสินาตุฏฐิติโหตุตัปปะราปะยินาเทสะอาวาระตินันนังปิมะหิสินัง เมฆาตากิริตาวะปัตตานุปัตติธรรมตังเอตินาทิสสะวะสินาตุฏฐิติโหตุตัปปะราโพธิสังฆะทุฏฐังนิฏฐิตังโพธิสังฆะทุฏฐังโพธิสังฆะทุฏฐังเตยารมณ์ญาติโพธิสังฆะทุฏฐังทิสสะ 4 ဩတုမဂံဤသုတ္တဝနာဥစ္စာကုံသောတေတေနာပိသဗံသောရောကုံတို့ဤအရောက်ကြတယဗိယံကုံငင်ချမ်းသာခြင်းကျုံးကလကောင်မင်္ဂလတရားလောကီလကုဒရာမင်္ဂလာမျိုးမျိုးတို့ဘဝတို့ခြင်းကျုံးကလကရခတုစောင့်ရှောက်ပါစေတည်းသာဓုသာဓုသာဓုပုဇံတော်နေကုံကျအာတိတလင်္ကမောကလနာကတ္တဝနှင့်စုံဒဘောဇဉ်စုံဒဘောဇဉ်ခေါ်တွင်သမုတ် သောသောသောကိုဝတ္တုကတွင်နှစ်ချက်ပြင်၍ဆင်းရဲစွာလာဒုက္ခိတနှင့်သာနုတ္တိယောဂပိမချီစွာတောင်းသုနာပေါင်းကိုနီးကောင်းနီးမွန်ခုနှစ်ပါးစီဖော်ပေးတော်လာကုသသောတို့ဟောတော်မူ၍တိုင်ထူတိုင်လူနကတနှင့်ပိန်တော်ပယောကသုံးကုထုံးလက်တွေ့ယသိညံသွားသမဉ္ဇဉ်စွန်းအကျဉ်းချင်းကိုလွမ်းလောက်အောင်ယောသူနာညှောင်းမမောချောချောပြောနှင့် လောကုတ္တရပိရမလည်းနာယွေမကြီးအသေးသေးပင်ချင်းမွန်ဘွေထင်ရတွေးပြီးအကျွေးမထားဆေးမရှာတိုင်းကြည်စာပြုစုသမာကုထက်သုံးလူဆရာမဟာတိစိကမဟာတိကိစ္စကအတုလဓမ္မရစေစီညွေခုနှစ်ဘောဇင်ဆေးဘယင်ကိုပေးစဉ်တောက်တဘူ၃၃မျိုးက၃၃မျိုးကထိုလိုယောဂါ ထိုလိုယောဂဝေရဏတို့ကြွေကကြည်ကလွန့်ပြောက်အဆင့်ဆင့်တောက်ကကြည်ကလွန့်မြောက်ဆင့်ဆင့်တောက်ကရောက်နေနိဗ္ဗာန်ကြည်စိတ်သံ၍ဒိဋ္ဌံကိုစားသောအပြင်ယောပွားနိုင်ကြစေကုန်သောသာဓုသာဓုသာဓုအဲ့ဒါဘောဇင်တော့ပါတော့တချို့ဆန္ဒကြောင်းနေမှာမင်းကောင်းဆရာရဲ့စကားကို ဘောဇင်မြိုက်ခဲတဲ့ဘုန်းကြီးတို့တက္ကသိုလ်မှလည်းလို့ရေးထားပါတယ်ဘောဇင်မြိုက်ခဲဓမ္မပွဲလင်းလက်ထဲပုံသေးဆက်ရောက်နေလေရှောင်းသွေးနှလုံးကိုမသုံးတော့အရှုံးနှင်းပြင်ရှိလိမ့်လားမဟုတ်ပါအခုသာသာသနာပွဲကြီးနဲ့တွေ့နေတဲ့ဘုဇင်ဘောဇင်မဟုတ်ပါဘူးအဲ့တက္ကသိုလ်မှလည်းမှားတယ်လို့ဘုန်းကြီးကပြောတယ်ကုရီမပြင်ဘူးဘုဇင်မှာဘောဇင်မဟုတ်ပါဘူးဘုဇင်မြိုက်ခဲဓမ္မပွဲလင်း
Songayone Magavane, Ibus and the Ari Bonja Java, no? Takula te young, ya. Kula te young, ya, Gumadon and Kushoni, eh, da Pura Bovana do. No song do ba. Bovana so di manana sozo, a carlo sovare. အဲ့နန်းနေစောစောခါဆိုတော့မြတ်စွာဘုရားအင်္ဂုတ္တပါဠိတော်မှာဒုနက္ခတံတို့ဘုရားရှင်ကနက္ခဟောတယ်လို့ဒီလိုပြောစရာရှိပါတယ်ဘယ်လိုလဲထေရဝါဒမှာနက္ခကောင်းမရှိဘူးဆိုအဲ့နက္ခဟောတယ်ဆိုတာလူတယောက်ဟာနန်းနေပိုင်းမှာကုသိုလ်ကောင်းမှုပြုလို့ရှင်အဲ့ဒီသူကိုနန်းနေပိုင်းကောင်းတဲ့မင်္ဂလာပဲမင်းရဲ့တကားထူးပြောတယ်လို့ပေါ့လူတယောက်ဒီနေ့လေပိုင်းမှာကုသိုလ်ကောင်းမှုပြုရင်အဲ့ဒီပု
ตุเรยอติญญะนี่ไปมากุตุก้าวหมดเลยไอ้ปกโกเนี่ยญะนี่ไปก้าวเนี่ยมงคลก้าวเนี่ยนักขะหลุพะยาศีเนี่ยดิโลซุโลบาเรโกนุสิทธิ์โตโกตุสิทธิ์เตียจั่นต้องนี่เดปกโกเฉยมวยนักขะก้าวมงคลก้าวဖြစ်ပါတယ်အခါကောင်းခဏကောင်းမှာအလုံးအကောင်းကြီးတွေဒီလိုဆိုလိုပါတယ်အဲ့ဒီတော့ဒီဘက်ကဒါပါပဲတော့မြတ်စွာဘုရားရှင်ရဲ့ဒါရေးဟောတာတော့မဟုတ်တော့လေရှေ့ဆရာများကသူနဲ့ကတန်းသူ့မင်္ဂလန်ဆိုတဲ့
इबोवानातोगो मगाउनो मिंगला मगाउनो अदान मगाउनो जुरी जुने मगाउनो एमेटी मेटेरो ठेने रे सोये प्यालन से बो छाये निन्यां बो जुबा इबोवाना परे गो जुरी जुने मगाउने का अटेने में मगाउने खारी सिट्ठटे खारी सादी जाबे रे जुबो भ्या थागो यी बोवानातोगो जुबा सोदो जुरी जुने सोया जन द्वें नहीं सिंचमा सोडा ने ज्यादा संलेन जमा सस्ते मोचिया लोकें यादी ठेठा लंगें काउंजुडी पवना तो अलु जो बार शिष्यारों रिकार अलु प्योरे बारे नो पवना तो जो आमे नीठा बोलिया यानोनी में दांजियां बो माधे बिया अंडरे कहीं ने निजवा ओ गाजिया जिन नीला जाजियां नगड़ा या चूरगारु तो आला ठुजों अच्छें लोंजियां तबों नोंले ये चिया लले ब्यांग ब्यांग अया लांजें तंग यो मी कोई प्यासे पुटे ने लेंदा ना दोदा वंशु अमु कुई शौ तंगु बाउने ज्याव पुए थुरु इन ये यो जें जीब्यु कुई उ आ बुदा बुदा तो सादो अलो मशिया दो अने था यो तजों दखु मशु वे दों तुए जों जां हो दो मकां दो तें ने मिदी लगा यां वा में अलें सा अजें मकां दो अजें मकां दो नमे ठीठा दुदा मुदा असें अमिया अज्या दुए आभ्यं ज्यावबा लिली जदे मेंगला मशीरें दिलगा दगुनादा म्यों दीडो नपो दीडो तनो सोडा नमगाँ ही आमना बो सिनलों गो छो माइंडुए निन्यू जीरा दो यो दरो सा अज्यन निमी न्यू सुदु न्यान्यां ओमी दो दं दिलगा यो बाबेगो सा अज्यन मगाँ जो ब्यां जो तो जोजा जो बे जो तो जो वें लोयं मबी बाबा जो सीन दिलगा आगानं ताया सोमन दबो मशीदो यं दो दो बिनं सा अजन संडो उडो तुई तं योजन सा तो थोड़ो मगाउनो ऐमे दिलगा तंडी ठेंशा शिवा विगोंगी ए दे डोनी में डरे यो थो मगाउनो नमे मगाउनो मेंगला मगाउन स्वादो नेतं खुईतं कंजमासो मगाउनो जोमियों ने चौसो स ဘုရားနုဘာဝိနာသုံးလို့ထွက်တာမြတ်ဗျာဤထင်ရှားတေသောအနုဘောရုံ၎င်းဓမ္မနုဘာဝိနာမြတ်တရားဤထင်ရှားတေသောအနုဘောရုံ၎င်းသံဃာနုဘာဝိနာသံဃာတော်သခင်မြတ်အရှင်တို့ဤထင်ရှားတေသောအနုဘောရုံ၎င်းဝိနာသံကင်းစင်လို့ပြောင်းခြင်းလို့အင်တို့ရောက်ကြပါစေကုန်သတည်း यानुनी में डांग वा मंगलें सा योजामना बहुत गुना था तड़ो पावे गोदो तो बिना आगना बुरा नुवा विना विना तमंडो यानुनी में डांग वा मंगलें सा योजामना बहुत गुना था तड़ो पावे गोदो तो बिना आगना धमा नुवा विना विना तमंडो यानुनी में डांग वा मंगलें सा योजामना बहुत गुना था तड़ो पावे गोदो तो बिना आगना तंगा नुवा विना विना तमंडो दोगा बदासा नहीं दोगा भैया बदासा नहीं भैया दोगा बदासा नहीं दोगा हों दो तभी भी बानी नो इधर बदासा अमी तंबरं पुण्या तंबरं तभी रिवानु मोरं दो तबा तंबरी दीरिया ठाना डरा दो तराया दिला रखा दो तबरा भावना विरा डाऊं दो किसन दो दिवडा गडा तभी बोरा बला बदा पिसेगाने सायं बलं रंडा यंगेंसी वैदा इरावा हुरांवा जगे दुवा यारदन बनेदं नानोदमा अरिदा रागदेना इरमी बोधे रदन बनेदं इदेना तुसेना तुवति होदु यंगेंसी वैदा इरावा हुरांवा जगे दुवा यारदन बनेदं नानोदमा अरिदा रागदेना इरमी रमी रदन बनेदं इदेना तुसेना तुवति होदु यंगेंसी वैदा इरावा हुरांवा जगे दुवा यारदन बनेदं नानोदमा अधिदरा गदेना इरमी दंगे रदना बनेदं इदेना दसेना तुवति होदु वारु दबा मंगला रखानु दबारे वदा
ตบะพุทธานุภาเวนะตระทุกขิวันตุติภวรุตบะมงคลารคันตุตบะริวะดาตบะธรรมานุภาเวนะตระทุกขิวันตุติมหากรุณีกนารหิตายะตบะปานิณังโพธิตวะปารมีตบะปัตโตตัมโพธิมุฏฐะมังเอเรนะติเสนะตุวะตุฏฐิติโหตุตบะระเสนะวริยะโมลิตะจันนันนะนิวะดะโน เอวามีวาสยอดุสยาดุสยามงคลิอปราชิตาปันลิงเกติเตปุตุหิปุคคลิอวิเทกิตวาพุทธานังอกัปปโตปโมรติทุนกะตันทุมงคลังทุภาวะตันทุติตังทุกนะตุมโหโรสะทุติตังยมสาริตุปะระกินังกายกัมมังวาสากัมมังปะระกินังปะระกินังมโนกัมมังปะนิริติปะระกินิปะระกินานิกะรวานะตะวันตะติปะระกินิเตอัฏฐะระตะวิฑาวิรุณะพุทธะสาสะนิ อโรกาตุวิฑาโหตาตะวิญญาติปิปุพพนะตุฑันนิฏฐิตังปริฏฐปาลินิฏฐิตาอะแล้วบังนี้รู้ปุพพนะตุสงมาบีเนาะอะแล้วมงคลาตุยรณะตุตุลาสิตาปาลิวาทะกะระพั่วยะตุสัตตะโกมงคลาตุสัพพวนะสงโฆตุสัตตะวะโกเนตวะปัชชิยะทะวันจินเบญญะเพญตุมะวันสิ่งงาตะไกกาตุก้องสวาสุปิตุนะเมจ่องปริปัญญะปวยทุฏฐะอิ ปริปัญญาบวชทุฏฐะอิตัพพปัตตวาสานามะเนยะเรขะโสระยะขะโสระอสัพพยาตายโยกะอันตระยะยันตัวตัวรุสันนวยมิวเมมะมิวยะอองตะจะละจิงวะระสิ่งแท้จี้ฉิ่งมะโมยันลงผู่ตาโทปริโกตุฏฐันโนโกกะโยกะมีนามะลีดายิงมะจีเมจุสานุสสะหุ อันนี้เด็ดเด็ดได้ไปทั่วจังมีหมาล้อกระโดดตามยกเดินยามีหญิงเนี่ยสีสันมันก็ล่าเสียงว่าเนี่ยเลยมันนี่เด็ดอนาคตเลยมีปัญญาว่างกงตะกงโกทมันโตเลยอยากบุญสมบัติเลยถ้าตาเรากำมั่นเสียใจเลยอะไรอยากบุตรเต็งตัวเป็นพอทุกเดือนนะเสียงอาเป็นเทียนเสียสวาบีนิรันดร์สิบีอีดีเด็ดตามปัญญาว่ารู้มันก็ล่ามีอีปริโก ยุบัติเดียนาเลนาสิอิสานีกงตุตังกงดียูตงลีลาจาสิกงโตสาธุสาธุสาธุปริฏฐานิวาโรจัตตายาวรกะรุปริฏฐานิมงคลทายาวรกะรุปริฏฐานิมงคลโตมาสายิปุพพนะตงสงสิกงโตอิตะสะตะตุตโตไปจิรุติ วัดธรรมะอิปริเดียรมยะกุโยติสวนนาจานิจากงโตสันติยานะปิตะกงตุระกงโตอิวาตุระกงโตอาอารัจจาตายาบิยังกงกิงจัมมะฉันทะจินจุงหะละกงมงคลทายะโลกิโลกุตตระนะลิโสมงคลังอะมิวมิวปวาตุบาสิจินจุงหะละกงระกะตุอนุระกะตุอนุระกันตุก้องสวามะตุยอะสินสร้างชอกจะบาสิกงตะดี สิรันเตตตุตัตถะโมสิรันเตตตุตัตถะโมสิรันเตตตุตัตถะโมตัตถะโมมุหิเตลโตตุระวังเตยาติสิรันจามิงสาโตกาลปะโลเตตตุติวาสีตะดี